ཨོ། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་མཆོག། བར་ཆད་ཀུན་སེལ་དུར་ཁྲོད་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། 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 ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ། དམ་པའི་ཆོས་ལ་དུས་རྒྱུན་དུ་ཐོས་བསམ་མཛད་མཁན་ནི་ལ་དྭགས་ཤམ་སྟོད་བར་གསུམ་དེ་ན་ཙོགས་ལ་དྭགས་པའི་ཡུལ་ལི་ཁྱིམ་མཚེས་སི་ཡུལ་དེ་ན་ཀའོ་གར་ཞ་ཁུ་ནུ་ལ་ཧུལ་སྤི་ཏི་ནུབ་ར་ཟངས་དཀར་ཟེར་ཙོགས་སེ་ལ་དྭགས་པའི་སྐད་ཤེས་མཁན་ནི་ཐོག་པའི་ཁ་ནས་ཉེ་ཞ་ནང་ཆོས་ལ་དུས་རྒྱུན་དུ་ཐུགས་སྣང་མཛད་དེ་ཐོས་བསམ་མཛད་མཁན་ཚང་མ་ལ་ཇུ་ལེ་ཞུས། དེ་ན་འདི་ཞག་སྔན་མ་བདུན་ཞག་གུན་ནི་ནང་ང་ཞུས་མཁན་ཙོགས་འདི་ལ་ནི་ཚོད་པོ་ཡང་སྐྱར་ང་དང་གུ་རུ་རིན་པོ་ཆེ་རྣམ་ཐར་སྐོར་ལ་མང་ཉུང་ཅིག་ཞུ་ཅེས་ནོག། སོང་པ་སང་ཁག་ཆེན་མོ་ཅིག་ཅིག་ཚང་མའི་སང་ལ་དེའུ་ཞུ་ཉན་ཡོངས། ཡིན་ན་ཟུག་ང་དང་ད་གུ་རུ་རིན་པོ་ཆེ་རྣམ་ཐར་ཅིག་མཇལ་ལ་ཅིག་ནང་དེ་བའི་ཁ་ནས་ཕན་ཐོགས་ཀ་བོ་ཡོང་དགོས་ཤེས་ཀྱག་ཞུ་ཡོད་ན། ང་དང་དུས་རྒྱུན་དུ་གུ་རུ་རིན་པོ་ཆེ་གསོལ་བ་སྨོན་ལམ་བཏབ་པ་ནོག། དུས་རྒྱུན་དུ་ང་དང་གུ་རུ་རིན་པོ་ཆེ་སྒྲུབ་ཐབས་མང་པོ་ཉམས་ལེན་མཛད་ད་ནོག། གུ་རུ་རིན་པོ་ཆེ་གསུང་བ་མཛད་མཁན་ནི་ཆོས་མང་པོའི་ཁ་ཐུགས་བསམ་སལ་ཅེས་སི་སྐབས་མང་པོ་ཡོད་དེ་ནོག། ཡ་མ་ཚད་པའི་གུ་རུ་རིན་པོ་ཆེ་དེ་ནི་ང་དང་དམིགས་བསལ་དབང་མང་པོ་ཞིག་ང་དང་ཞུ་ཅེས་སི་སྐལ་བ་མང་པོ་ཞིག་ནང་ང་དང་ཐུགས་ཏེ་སྐབས་བདེ་མོ་བདེ་མོ་ལེན་ཏེ་ཡོད་དེ་ནོག། ཡིན་ན་ཡང་དེ་ན་ཁག་ཆེ་ཤོས་པོ་ཀ་བོ་ཁྱེད་དང་གུ་རུ་རིན་པོ་ཆེ་ག་ཟུག་བླ་མ་ཞིག་ཡིན་ཟེར་མཁན་པོ་ང་དང་ཧ་གོ་བ་ཅིག་པོ་ནི། དེ་ན་སྔན་ལ་ང་དང་རྒྱུས་མ་སོང་བ་སྔན་ལ་ཡོད་མཁན་ནི་སེམས་མི་ནང་ག་ཟུག་བསམ་པ་ཞིག་ཡོད། དེ་རིང་གུ་རུ་རིན་པོ་ཆེ་ག་ཟུག་བླ་མ་ཞིག་ཡིན་ཟེར་མཁན་པོ་ཧ་གོ་བ་ཅིག་པོ། རང་ངི་སེམས་མི་ནང་ཡང་སྐྱར་མ་ནི་ང་དང་ཚོར་བ་སོ་སོ། འདུ་ཤེས་སོ་སོ། བསམ་པ་སོ་སོ། དེའོ་མ་ཚད་པའི་དེ་ན་མི་འུ་ནི་སེམས་མི་ནང་བསམ་བློ་བཏང་བཟོ་སོ་སོ། དེ་མ་ཚད་པའི་ང་དང་སྤྱི་ཚོགས་སི་ནང་ང་སྤྱོད་པ་སྤྱོད་སྟངས་སོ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 འི་ནང་ང་ཏན་ཏན་ལ་ཁོ་ཁྱད་མང་པོ་ཞིག་སླེབས་ཅེས་ཡོད་དེ་ནོག། དེའོ་མ་ཁག་ཆེན་མོ་ཡིན་ནོག་ཧ་ལ་ལེ། སོང་པ་ས་ནས་གཞན་ཁོ་གུ་རུ་རིན་པོ་ཆེ་རྣམ་ཐར་ཅིག་ཁོ་བཤད་ཉན་ན་ཡོད་འགྲོ་མེད་འགྲོ། ཡིན་ན་ཡང་ཁོ་དེ་བཤད་ཅེས་པོ་ཅང་དགོས་པ་མ་ནི་ཧ་ལས་ཤེས་དགོས་པ་ཆེན་མོ་ཞིག་ད་མེད་འགྲོ་པ། ཡིན་ན་ཡང་དེ་ན་ང་དང་ཨི་ཙོགས་རྣམ་ཐར་ཀུན་མཇལ་ལ་ཅིག་པོ་ནི་རང་ངི་བསམ་བློ་བཏང་བཟོའི་ཁ་བདེན་པའི་རང་མ་ནི་དགེ་བའི་སེམས་མང་པོ་ཞིག་དེ་བའི་ནང་ང་འདུས་ཐུབ་པ་ཡོད་ན། དེ་ནི་ང་དང་རེ་ཡིན་ན་དུས་ཐུང་བའི་ནང་ང་མ་དགེ་བ་རྒྱ་ཆེན་མོ་ཞིག་ཏན་ཏན་ན་ཁོ་བསགས་མཛད་དེ་ཡོད་དེ་ནོག་པ། འོ་དེ་བོ་ང་དང་མ་ཧ་གོ་ཤེས་མཁྱེན་གོ་ཤེས་པོ་ཁག་ཆེན་མོ་ཡིན་ཀྱག། ད་རེས་ཞུ་ཁན་ཙོགས་ལ་ཀའོ་ཁྱེར་ཏེ་ན་གུ་རུ་རིན་པོ་ཆེ་བླ་མ་ག་ཟུག་ཞིག་ཨིན་ཟེར་ཏེ་ང་ཏང་ཐུགས་རྒྱུས་སྐྱོད་ད་ཅིག་ནང་། ཏེ་ན་གུ་རུ་རིན་པོ་ཆེ་ཞུ་ཁན་བོ་མ་ནེ་ང་ཏང་ལྷ་ཡུལ་ནེ་མ་ནེ་སུ་ཞིག་མ་ནེ་སློབ་སྦྱོང་ཅོ་གོ་ཤེས་མེད་པ། ཉམས་ལེན་ཅོ་གོ་ཤེས་མེད་པ་མ་ནེ་ཁ་ཐོག་ནེ་བབ་ཡོང་ཁན་ཙོགས་ལ་མ་ནེ་ཏེ་ཟུག་ག་མ་ནེ་མེན་པ། ཡ་ཏེ་ནེ་ང་ཏང་ས་ཡོག་ནེ་མ་ནེ་ཆ་རྐྱེན་ཅང་གང་མེད་པ་ལ་ང་ཏང་བིང་ཡོང་ཁན་ཙོགས་ཤིག་མེན་པ་ལ། གུ་རུ་རིན་པོ་ཆེ་རང་ངི་ཏེ་ནེ་ང་ཏང་རིགས་རྒྱུད་ཡོད་ཁན་ནི་བླ་མ། ཀའོ་ང་ཏང་རྒྱལ་པོའི་རྒྱལ་རྒྱུད་ཡོད་ཁན་ནི་བླ་མ། ཏེ་ནེ་གུ་རུ་རིན་པོ་ཆེ་ཁྱེར་ཏེ་ན་ཏན་ཏན་ལ་ཏེ་ནེ་ང་ཏང་རང་ག་ཟུག་རྒྱུད་པ་ཡོད་ཁན་ནི་བླ་མ་ཞིག། ཏེ་ནེ་ཏེ་མ་ཚད་པའི་ཆུང་དུས་ལ་གུ་རུ་རིན་པོ་ཆེ་ཁྱེར་ཏེ་ན་མ་འོ་བརྒྱལ་མང་པོ་རྣམས་ཏེ་ང་ཏང་རིག་པའི་གནས་ལྔ་སྒྲ་རིག་པ་ཚད་མ་རིག་པ་བཟོ་རིག་པ་གསོ་བ་རིག་པ་ནང་དོན་རིག་པ་ཚང་མའི་ནང་མ་མཁས་པ་གྱུར་ཁན་ནི་བླ་མ། ཏེ་བོའང་འབད་བརྩོན་མ་ཤུགས་ཆེན་མོ་ཧ་ལས་སེ་སི་ཆེན་མོ་ཞིག་ད་མཛད་གོ་ཤེས་མེད་འགྲོ་པ་ཨིན་ན་ཡང་། ཏེ་ན་ང་ཏང་སྐྱེ་བ་མང་པོ་ཞིག་གི་སྔན་ལ་ཁོང་རང་ངི་ཐུགས་བརྩོན་ཆེན་མོ་ཡོད་ཁན་བོ་ནང་། ཏེ་ན་སྐུའི་སྐྱེ་བ་མང་པོ་ཞིག་གི་ནང་ང་བག་ཆགས་མ་མང་པོ་བོར་ཡོད་ཁན་བོའི་བཞག་སྟེ་སྐུ་ཚེ་འདི་ན་བའི་ཁ་མང་པོ་ཞིག་ག་ཏེ་ནེ་སྦྱང་མ་དགོས་པ་རང་བཞིན་ནེ་མ་ལབ་རང་ཤེས་སི་ཚུལ་ལ་མཁས་པ་གྱུར་ཁན་ནང་ཡོད་དེ་ནོག་ཧ་ལ་ལེ། ཏེ་བོ་མ་ཚད་པའི་ནེ་ཏེ་ནེ་ང་ཏང་ཀ་བླ་མ་རྩ་ཅན་མང་པོ་ཨ་བསྟེན་ན་མཛད་དེ་དགེ་བའི་བཤེས་གཉེན་མང་པོ་ཨ་བསྟེན་ན་མཛད་དེ་ཏེ་བོའི་ཁ་ནེ་ཆོས་སྒྲུབ་པ་ཉམས་ལེན་མཛད་ད་ཅིག་པོ་ནེ་ཧ་ལས་སེ་སི་ནག་བར་དོ་མང་པོ་ཀའོ་ཁྱེར་ཏེ་ན་ཏེ་དུས་ལ་རྒྱ་གར་ཡུལ་ཙོགས་ཤིག་གི་ནང་ང་དཔེ་བོར་ན་ཡང་རྒྱལ་པོ་ཡོད་ཁན་ནི་རྒྱལ་ཁབ། རྒྱ་གར་ཡུལ་ཙོགས་ཤིག་གི་ནང་ང་དཔེ་བོར་ན་ཡང་ཆ་རྐྱེན་མ་སྐྱོ་མོ་ཡོད་ཁན་ནི་ཡུལ། ཏེ་དང་ཏེའི་དུས་ལ་མ་ཧ་ལས་སེ་སི་དཀགས་པོ་ཞིག་ཡོད་ན་ཡང་ཁོང་རང་ངི་མ་འོ་བརྒྱལ་ཆེན་མོ་ཞིག་ནང་ཉམ་པོ་ཁྱེར་ཏེ་ན་རང་ངི་ཆོས་སྒྲུབ་པ་ཉམས་ལེན་མཛད། ཆོས་སྒྲུབ་པ་ཉམས་ལེན་མཛད་ཅེས་པོ་མདང་དེ་རིང་གི་དུས་སི་ཆོས་སྒྲུབ་པ་ཉམས་ལེན་མཛད་ཅེས་སི་ཚིར་ཀ་ཙོགས་ཤིག་མེན་པ་ལ་རང་ངི་ལྡབ་རྒྱག་ནང་ལོབ་རྒྱག་ཚང་མ་རྒྱབ་ལ་རྒྱབ་ཁུར་མདུན་ལ་མདུན་ཁུར་བཏང་སྟེ་ཀའོ་ཁྱེར་ཏེ་ན་ལ་དང་ལུང་པ་མང་པོ་ཞིག་གི་ནང་ང་རྐང་པ་ཏེ་ནེ་ང་ཏང་བཙུགས་ཏེ་གོམ་པ་སྤོས་ཏེ་སྐྱོད་དེ་ཏེ་བོའི་ནང་ང་ལ་ལུང་མང་པོ་བརྒལ། ཏེ་ནེ་ང་ཏང་ཚོད་ཀ་ལ་གཅན་གཟན་མང་པོའི་འཇིགས་པ་སྟག་དང་དོམ་དྲེད་ཟེར་ཙོགས་སེ་སེམས་ཅན་ནི་ཤིང་ནགས་ཀ་ན་འདུག་ཁན་ནི་སེམས་ཅན་མང་པོའི་འཇིགས་པ་ཡོད་ན་ཡང་ཏེ་ཚང་མའི་ནང་ན་ཐར་རིན་ཅིག་དང་ལ་ལུང་མང་པོ་བརྒལ་ལེ་སོང་སྟེ་ཏེ་ནེ་ང་ཏང་ཟླ་བ་མང་པོ་ནང་ལོ་མང་པོའི་ནང་ང་གོམ་འགྲུལ་ལ་སྐྱོད་དེ་ཏེ་ཁ་ནེ་རང་བླ་མ་རྩ་ཆེན་མོ་ཆེན་མོ་མང་པོ་བསྟེན། ཡུལ་ཀའོ་ཁྱེར་ཏེ་ན་ང་ཏང་ཟང་ང་ཟིང་ངེ་མེད་ཁན་ནི་ཡུལ་མང་པོའི་ནང་ང་སྐྱོད་དེ་ཆོས་སྒྲུབ་པ་ཉམས་ལེན་ཨིན་ལུགས་ཚུལ་ལྡན་མཛད། ཏེ་བོའང་ཁྱེར་ཏེ་ན་མདང་དེ་རིང་དུས་སི་ཆོས་སྒྲུབ་པ་ཉམས་ལེན་མཛད་ཅེས་སི་ཆ་རྐྱེན་ཙོགས་ཤིག་མེན་པ་ལ་རང་འདུག་སའི་ནང་ཨིན་ན་ཡང་བར་རི་ག་ང་ཏང་ཚོད་ཀ་ལ་པད་ས་ཡི་ཁང་པ་པད་ས་ཡི་སྤྱིལ་བུ་ཞུས་ཏེ་རྩྭ་ཀ་ནེ་ཀའོ་ང་ཏང་ཀོ་མི་ཆོད་དེ་རྩྭ་མང་པོ་བསྡུས་སི་ཁོངས་སེ་ཇ་རུ་ཙོགས་ང་ཏང་རིགས་སེ་ཏེ་རྩྭའི་ནང་ཀོ་ཏེ་ནེ་ཁང་པ་ཅོས་སེ་བཞུགས་ཅེས། ཚོད་ཀ་ལ་ང་ཏང་བྲག་གི་བྲག་ཕུག་གི་ནང་ང་ཏང་སྒོམ་ཉམས་ལེན་མང་པོ་མཛད་དེ་ཏེ་ཟུག་ག་བཞུགས་ཤེས། འོ་ད་ཏེ་ཙོགས་ལ་ཏེ་ང་ཏང་ཁོང་སྒྲུབ་པ་ཉམས་ལེན་ཅོས་སེ་བཞུགས་ན་ཙོགས་ཤིག་གི་ནང་མ་ནེ་རྒྱལ་ལ་མེད་པ། ཚོད་ཀ་ལ་ང་ཏང་བཞུགས་སེ་ང་ཏང་གདན་ཙོགས་ཤིག་ཨིན་ན་ཡང་མདང་དེ་རིང་དུས་སི་ཆ་རྐྱེན་ཙོགས་ལ་བཏིང་ཅེས་མ་ནེ་མེད་པ་རྩྭ་མང་པོ་བསྡུས་སེ་ཁྱོངས་སེ་རྩྭའི་ཁར་རྩྭ་གདན་ཅོས་སེ་བཞུགས་ཅེས་དང་ཏེ་ཟུག་གི་ཏེ་ང་ཏང་འོ་བརྒྱལ་མ་ཆེན་མོ་རྣམས་ཏེ། ཏེ་ཁ་ནེ་ཏེ་ཁོང་རང་ཀའོ་ཁྱེར་ཏེ་ན་རྟོགས་པ་མངོན་དུ་གྱུར། ནུས་པ་ཅི་ཚང་མ་ཐོབ། ཏེ་ཁ་ནེ་ཏེ་ན་ང་ཏང་ཏེའི་དུས་ལ་འཛམ་བུ་གླིང་ངི་ནང་ང་ཏེ་ནེ་ཀའོ་ད་འདྲེ་འཇིགས་པ་གདོན་ནི་འཇིགས་པ། ཏེ་མ་ཚད་པའི་ཏེ་ནེ་ང་ཏང་མི་གཅིག་ནང་གཅིག་གི་བར་ལ་ཏེ་ནེ་ཤི་འདྲེ་ནང་གསོན་འདྲེ་ནང་འགོང་འདྲེ་ནང་གདོན་འདྲེ་ནང་འོ་ད་ཏེ་ནེ་འདྲེ་གདོན་ནི་འཇིགས་པ་མང་པོ། ཏེ་ནང་མ་ཚད་པའི་ཏེ་ནེ་སྤྱི་ཚོགས་གཅིག་གི་གཅིག་གི་བར་ལ་འཁྲུག་གཞི་མང་པོ། ཏེ་མ་ཚད་པའི་ཏེ་ནེ་ཡུལ་ལི་ནང་ང་མི་ཚང་མ་ཞེ་སྡང་ནང་ང་རྒྱལ་ཤུགས་ཆེན་མོ་ཅན། ཏེ་ཙོགས་ཀྱི་དུས་ཤིག་ཁ་ཏེ་གུ་རུ་རིན་པོ་ཆེ་རྫུ་འཕྲུལ་མང་པོ་ཞིག་སྟན་ན་མཛད་དེ་བར་ལ་ཏེ་ནེ་ང་ཏང་གནམ་ལ་འཕུར་དགོས་ས་ལ་འཛུལ་དགོས་མོ་ལ་སོགས་པ་ཏེ་ནེ་ས་ཡོག་ནེ་ང་ཏང་མ་ནེ་ཀི་ལོ་མི་ཊར་མང་པོ་འགྲུལ་ལེ་ཆ་ཅེས་སི་ནུས་པ་ཡོད་ཁན་སྟན་ན་མཛད་ཁན་ནང་། བར་ཡ་ཏེ་ནེ་གནམ་མི་ཁ་ནེ་ལྕགས་ཕུར་ར་ཙོགས་ལ་ཕུར་རེ་ཆ་ཅེས་ཅན་ནི་ནུས་པ་སྟན་ན་མཛད་ཅེས་ཟེར་ར་ཙོགས་ལ་ཏེ་ནེ་ང་ཏང་མི་ཞིག་གི་བསམ་པ་བཏང་སེ་ཁྱེར་ན་བདེན་པ་རང་ཨིན་ན་ཧེ་བསམ་ཁན་ནི་བསམ་པ་སེམས་མི་ནང་ག་ཅེས་སང་དཀགས་པོ་ཆ་ཅེས་ཅན་ནི་རྫུ་འཕྲུལ་ནང་ཏེ་ནེ་ང་ཏང་མཛད་པ་མང་པོ་ཞིག་སྟན་ན་མཛད་ཁན་བོ་ཨིན་ཀྱག་ཧ་ལ་ལེ། གསུངས་པ་དེ་བོའི་ཁ་ནས་ང་ཏང་ཧ་གོ་ཅེས་ཅན་ནང་རྒྱུས་ཆ་གོ་ཅེས་ཅན་དེ་བོ་ཡིན་ཀྱག། ང་ཏང་བདེན་པའི་རང་རང་ངི་ཀ་བོ་སེམས་མི་ནང་ང་རང་ང་ཅི་ཚང་མ་ནུས་པ་ཤུགས་ཆེན་མོ་ཞིག་ཐོབ་དགོས་ཟེར་ན་རང་ང་ཆོས་སྒྲུབ་པ་ཉམས་ལེན་ཡིན་ལུགས་ཚུལ་ལྡན་ཅིག་བཅོས་ན་ཅི་ཚང་མ་དབང་བསྒྱུར་བཅོ་ཐུབ་ཅེས་ལ་ཏན་ཏན་ལ་ང་ཏང་མཐུ་སང་ནུས་པ་ཟེར་མཁན་པོ་འདུག་ཟེར་ཅེས་ཤིག། དཔེར་ན་སངས་རྒྱས་བཅོམ་ལྡན་འདས་ཟེར་མཁན་པོ་ལ་དེ་རང་ང་ཏང་དབང་བཅུ་ལ་དབང་བཅུ་ཟེར་ན་ང་ཏང་ཅི་ཚང་མའི་ནང་རང་དབང་ཡོད་མཁན་སྣ་ཁ་བཅུ་མོལ་ལ་ནོག། དེ་ཙོགས་པར་དེ་ང་ཏང་དབང་བཅུ་ཐོབ་ཅེས་ཅན་ཡོད་ཀྱག་ཟེར་ཏེ་གསུང་བ་ནོག་པ། དཔེར་ན་ང་ཏང་ཚེ་རིང་མོ་ཞིག་གི་གལ་ཏེ་སྐད་འདུག་ཡིན་བསམ་ན་དེ་ནས་མ་ནི་ལོ་སྟོང་ཕྲག་མང་པོ་བཞུགས་ཡིན་བསམ་ན་ཡང་རང་ཐུགས་འདོད་པ་ནང་བཞིན་བཞུགས་ཐུབ་ཅེས། དུས་དེ་ནས་ང་ཏང་རིང་ཐུང་ཅིག་གི་ནང་ཅི་ཞིག་གི་ནང་ཆ་རྐྱེན་འཛོམས་ན་དེ་བོའི་ནང་འགྱུར་བ་བཏང་ཐུབ་ཅེས་ཅན་ནི་ནུས་པ་ཡོད་མཁན། ཡ་དེ་ནས་ང་ཏང་དུས་ཐུང་ཅིག་གི་ནང་མ་ནི་མི་བཞུགས་བསམ་ན་ཉི་མ་ཁ་ཅིག་མ་ནི་མི་བཞུགས་ཅེས་ཟེར་ན་རང་འགྱུར་བ་བཏང་ཉན་ཅེས་ཅན་ནི་ནུས་པ་ཡོད་ཀྱག་མོལ་ལ་མཛད་དེ། འོ་དེ་སོང་པ་སང་ནས་དོན་དག་པོ་ཁྱེར་ཏེ་ན་ཆ་རྐྱེན་འཛོམས་པོ་ཞིག་ཡོད་ན་ཅི་ཞིག་གི་ནང་དེ་བོའི་ནང་ཁྱད་ལེབ་བ་ཉན་ཅེས་ཅན་ཅིག་བཅོ་ཉན་ཅེས་ཅན་ཅིག་ཡིན་པ་སང་ན་འོ་ད་དེ་ནི་དེ་རིང་གི་སང་དེ་རང་ལོ་བརྒྱ་ཕྲག་མང་པོའི་སྔན་ལ་ཀ་བོ་དེ་ནི་ང་ཏང་བརྒྱ་ཕྲག་བདུན་པ་ནང་དེ་ནི་བརྒྱད་པ་ནང་དགུ་པའི་བར་ཀུན་ལ་འོ་ད་གུ་རུ་རིན་པོ་ཆེ་སྐུ་མདུན་དེ་ནི་ང་ཏང་ད་བླ་མ་རྩ་ཆེན་མོ་ཞིག་ཕེབས་པ་མཛད་དེ་དེ་ནི་འགྲོ་བ་སེམས་ཅན་ནི་དོན་མ་རྒྱ་ཆེན་མོ་མཛད་མཁན་པོ་ཐུགས་རྒྱུས་སྐྱོད་ད་ཅིག་པོ་ནི་དེ་བོའི་ཁ་ནས་གུ་རུ་རིན་པོ་ཆེ་ཉེ་ཞ་ཚང་མ་སྒོ་མ་ཅིག་ན་འོ་རང་སེམས་མི་ནང་དད་པ་སྔན་ལ་མེད་མཁན་ནི་དད་པ་སོ་སོ་ཞིག་འཕེལ་ལ་ནོག། དེ་མ་ཚད་པའི་ང་ཏང་ལ་དྭགས་སོ་སོའི་ཡུལ་ཀུན་ནི་ནང་ང་ཏང་དེ་ནི་གུ་རུ་རིན་པོ་ཆེ་སྐུ་བརྙན་མ་ཆེན་མོ་ཆེན་མོ་མང་པོ་བཞེངས་ང་ནོག། དེ་བོ་བཞེངས་ཅིག་ནི་ཉེ་ཞ་ཚང་མས་གུ་རུ་རིན་པོ་ཆེ་ཟེར་མཁན་པོ་ཨི་ཟུག་ཞིག་ཡིན་ནོག་ལོ། གུ་རུ་རིན་པོ་ཆེ་ཨི་ཙམ་འོ་བརྒྱལ་ནམ་སྐྱག་ལོ། གུ་རུ་རིན་པོ་ཆེ་གསོལ་བ་སྨོན་ལམ་བཏབ་ན་བདེན་པའི་རང་དེ་རིང་ང་ཏང་མི་འགྲུབ་ཅེས་ཤིག་མ་ནི་མེད་པ་ཡིན་ནོག་ལོ། དེ་མ་ཚད་པའི་གུ་རུ་རིན་པོ་ཆེ་དེ་རང་ང་ཏང་རྣམ་ཐར་ཀུན་ཡིད་དུ་བཅོས་ཏེ་རང་སེམས་མི་ནང་ང་དད་པའི་ང་ཏང་སེམས་ཅིག་ཤུགས་ཆེན་མོ་ཞིག་འཕེལ་ལད་ན་ཏན་ཏན་ལ་དེ་ནི་དེ་བོའི་ཁ་ནས་ཉེ་ཞ་རྣམ་ཐར་མཇལ་མཁན་ནི་གོ་ཆོད་དེ་ནོག་པ། དེ་མེན་པ་གཞན་ང་ཏང་གུ་རུ་རིན་པོ་ཆེ་སྐུ་བརྙན་པོ་ལྡེ་མོ་འདུག་ཁ་ལ། ཨའོ་མ་ནི་མ་ཅོ་ཅོག་མཚར་པོ་བཞེངས་ཏེ་འདུག་ཁ་ལ། ཨའོ་མ་ནི་གསེར་ཡིན་ཅེ་འདུག་ཁ་ལ། ཨའོ་དངུལ་ཡིན་ཅེ་འདུག་ཁ་ལ། ཨའོ་ཟངས་ཡིན་ཅེ་འདུག་ཁ་ལ། ཨའི་མི་འདྲ་ང་ཅན་འདུག་ཟེར་ཅེས་གཅིག་པོ་ཞིག་གི་ཧ་ལས་ཅེས་ཤིག་ཅང་མེན་ཀྱག། ཡིན་ན་ཡང་གུ་རུ་རིན་པོ་ཆེ་རྣམ་ཐར་རི་སྐོར་ལ་ཉེ་ཞ་ཐུགས་རྒྱུས་སྐྱོད་པ་ཅིག་དེ་ནས་དེ་ཁ་ནས་ང་ཏང་ཀ་བོ་གུ་རུ་རིན་པོ་ཆེ་མཛད་པ་ང་ཏང་ཡིད་དུ་བཅོ་ཉན་ན་དེ་བོའི་ཁ་ནས་རང་སེམས་ལ་དད་པ་འཕེལ་ཅེས་པོ་ཁ་ནས་ཁྱད་ལེབ་བད་ཀྱག། དེ་དད་པ་འཕེལ་ལ་ཅིག་ནང་རང་སེམས་མི་ནང་འགྱུར་བ་ཁྱོང་ཅེས་པོ་འོ་ད་དེ་ཙོགས་པའི་བླ་མ་དད་པ་སེམས་མི་ནང་ནས་དད་པ་བོ་ཁྱེར་ཏེ་ན་ལགས་མོ་ཞིག་སྐྱེ་ཅིག་པོ་ནི་དེ་ནི་དེ་ཁ་ནས་བདེན་པའི་རང་ང་ཏང་སེམས་མི་ནང་འགྱུར་བ་ལེབ་ཅེས་སི་ཐབས་ངོ་མ་བོ་དེ་བོ་འགྱུར་ཡོད་དང་ཧ་ལ་ལེ། འོ་ད་དེ་སོང་པ་ཅིག་དེ་ནི་ང་ཏང་མདང་གོ་མ་ད་གུ་རུ་རིན་པོ་ཆེ་བོད་ལ་འགྲོ་དོན་ག་ཟུག་གི་སྐྱང་ཅིག་ཡིན་མེན་ནི་སྐོར་ཅིག་ཞུ་ཡིན་ན་ཡོད་པིན། ད་དེ་ཁ་ནས་མང་ཉུང་ཅིག་ཞུས་ཏེ་ནང་ད་མདང་མཇུག་པའི་ཁ་ནས་ལྟོས་སོང་བ་མཛད་དེ་འདུག་པ། འདི་ལ་ནི་དེ་སྐབས་ཀྱི་མི་ཡི་འགྲོ་བ་ཕལ་པ་རྣམས་ཀྱི་སྤྱི་མཐུན་པའི་གི་སྣང་ངོར་སྣང་དུ་རུང་བ་གཅིག་གི་སྟེང་ན་འཇོག་དགོས་པའི་ཕྱིར་རོ། ད་དོན་དག་པོ་ཁྱེར་ཏེ་ན་ང་ཏང་གུ་རུ་རིན་པོ་ཆེ་ཟེར་མཁན་པོའི་རྣམ་ཐར་པོ་ཁོ་རའི་ནང་མ་ནས་མ་མཐུན་པ་མ་མང་པོ་འདུག་མོལ་ཏེ། ཅི་ཡ་ཟེར་ན་ཚོད་ཀ་ལ་གུ་རུ་རིན་པོ་ཆེ་རྫུས་སྐྱེས་ནོག་མོལ་འདུག། ཚོད་ཀ་ལ་གུ་རུ་རིན་པོ་ཆེ་སྔ་སྐྱེས་ནོག་མོལ་འདུག། ཚོད་ཀ་ལ་གུ་རུ་རིན་པོ་ཆེ་བོད་ལ་ཁྱེར་ཏེ་ན་ལོ་མ་ནས་50་ཐལ་ཅིག་བཞུགས་སྐྱག་ཟེར་ཏེ་མོལ་འདུག། ཚོད་ལ་ཁྱེར་ཏེ་ན་གུ་རུ་རིན་པོ་ཆེ་ལོ་བཅུ་གྲངས་ཅིག་མ་ནས་མ་བཞུགས་སྐྱག་ཟེར་མཁན་མོལ་མཁན་ནང་འདུག། སོང་པ་སང་ན་དེ་ཙོགས་སེ་དེ་རིང་ང་མཐུན་མི་མཐུན་མང་པོ་ཞིག་འདུག་པ། ཡིན་ན་ཡང་ཁག་ཆེ་ཤོས་པོ་དེ་ཚང་མ་མདོར་བསྡུས་ཏེ་ཁྱོང་ན། རང་ངི་སེམས་མི་ནང་ནས་དད་པ་ཤུགས་ཆེན་མོ་འཕེལ་མི་འཕེལ་ཅིག་ནང་། སྤྱི་ཚོགས་སི་ནང་འགྲོ་བ་མིའི་བསོད་ནམས་མི་སྤྱི་མཐུན་བསགས་མི་བསགས་ཚང་མས་ཙོགས་ཤིག་བསམ་པ་ཞིག་སྐྱེས་ཏེ། སྤྱི་མཐུན་ནི་ལས་བཟང་པོ་ཞིག་བསགས་མི་བསགས་སི་ཁ་ཁྱད་ལེབས་སེ་ཡིན་ནོག། དེ་བོའི་ཁ་དེ་ང་ཏང་ཁག་ཆེན་མོ་ཡིན་ནོག་ཟེར་ཏེ་ད་དེ་ཚགས་པ་ཞིག་ཞུས་ཏེ་ཡིན་ཧ་ལ་ལེ། ད་དེ་རིང་དེ་ནས་ཐུར་བུ་ལ་ཚ་པི་ཞིག་ཞུ་ན། དེས་ན་རྒྱལ་པོའི་གི་བཀའ་ཆེམས་ཀྱི་ཡི་གེ་རྣམ་པ་གསུམ་བཀོད་པར་གྲགས་པའི་སྦ་བཞེད་དངོས་དང་སྦ་བཞེད་ལ་སྔ་དར་གྱི་འཕྲོ་མཐུན་ཅིག་འཕྲོ་མཐུད་ཅིང་། དེ་ལའང་བཀའ་གདམས་ཕྱོགས་པ་ཞིག་གིས་ཁ་སྐོང་བྱས་པ་ཞིག་དང་། ལྷ་བཞེད་རྣམས་མཐོང་ཞིང་རྒྱ་བཞེད་ཀྱི་དོན་བླངས་ནས་བཀོད་པའི་ལོ་རྒྱུས་ཀྱི་ཡིག་རྙིང་འགའ་རེ་ཡང་མཐོང་བ་ལས། ད་དེ་བོ་ཡིན་ཅེ་དོ། དེ་ནི་གུ་རུ་རིན་པོ་ཆེ་ཁྱེར་ཏེ་ན་བོད་ལ་གདན་འདྲེན་ཞུ་ཡ་གཅིག་པོ་ནི་དེ་ན་བོད་དེ་ནང་ང་དེ་ནི་རྒྱལ་པོ་ཁྲི་སྲོང་ལྡེ་བཙན། དེ་ན་ཆོས་རྒྱལ་མེས་དབོན་རྣམ་གསུམ་ཟེར་ཏེ་ཞུ་ཡ་མེད་ད། དེ་ན་ང་ཏང་སློབ་དཔོན་ཐོན་མི་སམ་བྷོ་ཊ། དེ་ན་ཙོགས་ཁྱེར་ཏེ་ན་རྒྱལ་པོ་ཁྲི་སྲོང་ལྡེ་བཙན། དེ་ནས་དེ་ན་ཙོགས་ང་དང་ཆོས་རྒྱལ་མེས་དབོན་རྣམ་གསུམ་ཟེར་ཏེ་ཞུ་ནོག་པ། ད་དུས་རྒྱུན་དུ། ད་སོང་པ་སང་ནས་དེ་ནས་དེའི་དུས་ལ་རྒྱལ་པོའི་དེ་ནས་བཀའ་ཆེམས་ཡི་གེ་ཞིག་གི་ནང་བ་ཇེཊ་ངོ་དང་བ་ཇེཊ་སྔ་དར་གྱི་འཕྲོ་མཐུན་ཅིང་ཟེར་ར་ན་མཉམ་པོ། དེ་ནས་བ་ཇེཊ་ཟེར་མཁན་པོ་སྤྱིར་བཏང་ནས་དེའི་དུས་ལ་དེ་ནས་རྒྱལ་པོ་ནས་བསྡུས་ཏེ་ཁྱོངས་སེ་སྦས་སེ་བོར་མཁན་ནི་ཡི་གེ། དེ་ཡི་གེ་འོ་ནས་ནང་ང་དེ་ནས་མ་ནས་དམིགས་བསལ་བཅོས་ཏེ་གུ་རུ་རིན་པོ་ཆེ་མཛད་རྣམ་དང་འབྲེལ་ཡོད་མཁན་ནི་ཡི་གེ། གུ་རུ་རིན་པོ་ཆེ་མཛད་པ་ག་ཟུག་ག་ཟུག་བསྐྱངས་ཅེས་ཡིན་མིན། དེ་ནང་ན་དེ་ནས་ང་དང་ཅིག་ཆོས་སི་མཛད་པའི་ནང་དམིགས་བསལ་ཅི་ཅི་ཡོད་མེད། དེ་ཚང་མ་དམིགས་བསལ་བཅོས་ཏེ་ང་དང་ཕྱོགས་སྒྲིག་བཅོས་ཏེ་དེ་ནང་གོ་མི་མང་ལ་མ་ནས་གསལ་པོ་བཅོས་ཏེ་མ་ནས་བཀྲམ་མ་ནས་མ་བཀྲམ་པ་ཁོ་དམིགས་བསལ་བཅོས་ཏེ་ཡང་ཟུར་ལ་ང་དང་སྦས་ཏེ་བོར་ཏེ་ཐོ་ཡིག་ཟེར་ར་ཙོགས་སུ་སྐོར་བོར་ཅེས་ཙོགས་སུ་ནི་ཡོད་ནི་ཅི་འདུག་བ། འོ་དེ་སོང་པ་དེ་ནང་གོ་དེ་མཛད་པ་ག་ཟུག་བསྐྱངས་ཅེས་ཡིན་མིན་ཟེར་མཁན་ནང་ཡོད་དེ་ནོག། འོ་དེ་ནང་དེ་ནས་ང་དང་ཡང་དེ་བོ་ལ་སྔན་མ་སྔན་མ་རིག་པོ་ཡོད་མཁན་ནང་རྟིང་ནས་ཡོད་མཁན་ནང་ག་གཉིས་ཡོད་པ་སང་ན་རྟིང་ནས་ཡོད་མཁན་ནི་ནང་མཉམ་པོ་ཡང་འབྲེལ་ཡོད་མཁན་ཅིག། དེ་ནས་དེ་བོ་དེ་ལའང་བཀའ་གདམས་ཕྱོགས་པ་ཞིག་གིས་བཀའ་གདམས་ཕྱོགས་པ་ཞིག་གིས་ཁ་སྐོང་བྱས་པ་ཅིག། དེ་ནས་ང་དང་ཡང་སུས་ཀ་དེ་ཆོས་ལ་མཁྱེན་གོ་ཟབ་མོ་ཅན་ཁ་ཅིག་གིས་དེ་བས་ན་ཁ་སྐོང་བཅོ་བ་མཛད་དེ་ནང་། དེ་ནས་བླ་ཆེན་རྣམས་ཀྱིས་མཐོང་ཞིང་། ད་དེ་བས་ན་ཁོ་དེ་ནས་བདེན་པའི་ང་དང་ཨི་ཙོགས་སུ་མཛད་པ་འཕྲིན་ལས་བསྐྱངས་ཅེས་ཅན། ད་ང་དང་ཅིག་སྤྱི་ཚོགས་ལ་མ་ན་ཕན་པ་རྒྱ་ཆེན་མོ་སྒྲུབ་ཅེས་ཅན། འགྲོ་བ་སེམས་ཅན་ནི་དོན་རྒྱ་ཆེན་མོ་བཅོ་ཅེས་ཅན། འོ་ད་དེ་ཟུག་གི་དེ་ནས་ང་དང་མཛད་པ་འཕྲིན་ལས་དང་སྦྲགས་ཏེ་ཡོད་མཁན་ནི་སྐོར་ལ་ཡང་དེ་ནས་ག་ཟུག་ག་ཟུག་ཡོད་མེད་ཟེར་མཁན་བོ་དེ་བས་ན་ཡང་ང་དང་དེ་ཀ་བོ་དེ་ན་ཅི་ལོ་ཐུགས་རྒྱུས་སྐྱོད་མཁན་ནང་དེ་ཟུག་ཡོངས་ཏེ་ནོག། དེ་ནས་གཟིགས་ས་ནང་དེ་ཟུག་ཡོངས་ཏེ་ནོག། དེ་སོང་པ་སང་ན་དེ་ནས་ལོ་རྒྱུས་དེ་ཙོགས་རྙིང་པ་ཁ་ཅིག་ཁྱེར་ཏེ་ན་དེ་ཟུག་མཐོང་ཅེས་ཤིག་ཡོད་པ་སང་ཞུས་ཏེ་ནོག། རྒྱས་བསྡུས་ཕྲན་བུ་མ་གཏོགས་ཕལ་ཆེར་གཏམ་རྒྱུད་ངོ་བོ་གཅིག་ཁོ་ནར་སྣང་ལ། ད་དེ་ནང་གོ་བ་བྱས་ཏེ་ན་གཅིག་གཅིག་པས་ན་རྒྱས་པ་བཅོས་ཏེ་ཡོད་དེ་ནོག། གཅིག་གཅིག་པས་ན་བསྡུས་པ་བཅོས་ཏེ་ཡོད་དེ་ནོག། དེ་བས་ན་ཁ་སྐོང་བཅོས་ཏེ་བཏང་སྟེ་འདུག། ཨིན་ནའང་དོན་དག་པོ་ཁྱེར་ཏེ་ན་དེ་ཡི་གེ་ཚང་མའི་ནང་ན་ཁོ་སྔ་རྟིང་གཉིས་ཀའི་ནང་ང་བསྡུར་ཏེ་ཁྱེར་ན་དོན་དག་གཅིག་གཅིག་ཁ་བབ་འདུག་མོལ་ལ་ཀྱང་། ད་དེ་བས་ན་ནི་མང་ཆེར་པོ་གུ་རུ་རིན་པོ་ཆེ་མཛད་རྣམ་དང་འབྲེལ་ཡོད་མཁན་ཅིག་གིས་ད་དེ་ཙོགས་པོ་བྲིས་ཏེ་བཀོད་དེ་ཡོད་མཁན་ཚོ་བ། མཁས་མཆོག་དམ་པ་ཀུན་གྱིས་ཀྱང་དད་གསུམ་ཡིད་ཆེས་ཀྱི་ཁུངས་སུ་མཛད་ཅིང་། ད་ང་དང་མ་ནི་བདེན་པ་མཁྱེན་གོ་ཟབ་མོ་ཅན། དེ་ནས་སློབ་སྦྱོང་རྒྱ་ལ་ཡོད་མཁན། ཉམས་ལེན་རྒྱ་ལ་ཡོད་མཁན་དེ་ཙོགས་ཀུན་ནི་དེ་ན་ཅི་བཅོ་དང་ཟེར་ན་དེ་ཙོགས་ཡི་གེ་ཀུན་ལ་ཡིད་ཆེས་གསུམ་ལྡན་མཛད་དེ་ཁུངས་བཅོས་ཏེ། ད་དེ་བོ་ང་དང་ཡིད་ཆེས་བཅོ་ས་དེ་ན་ཡིན་ནོག་བསམ་སྟེ་ཁུངས་ལ་བཅོ་ལ་མཛད་དེ། དེ་ཡི་ནང་གི་སློབ་དཔོན་པདྨའི་ལོ་རྒྱུས་རྣམས་ནི། ད་དེ་བས་ན་ཅི་ཡོད་ཀྱང་ཟེར་ན་སློབ་དཔོན་པདྨའི་ལོ་རྒྱུས་ཚང་མ་དེ་ན་ཡོད་དེ་ནོག་ཞུ། ལོ་རྒྱུས་རྣམས་ནི་སྔ་འགྱུར་བཀའ་མ་བ་རྣམས་ཀྱི་ལོ་རྒྱུས་ཕལ་ཆེ་བ་དང་སྤྱི་འགྲོ་འགྲིག་པར་ཡང་སྣང་ངོ་། ད་དེ་ནང་ཁུ་བ་དེ་ནི་ང་དང་གསང་སྔགས་ཀྱི་ཆོས་དང་འབྲེལ་ཡོད་མཁན་ནི་རིགས་ཚང་མ་ཁྱེར་ཏེ་ན་མང་ཆེར་པོ་སྤྱི་ཡོངས་ནས་ལྟ་སེ་ཁྱེར་ན་མཉམ་པོ། སྤྱི་ཡོངས་སུ་ལོ་རྒྱུས་ནང་འབྲེལ་ཡོད་མཁན་ཚང་མའི་ནང་ཁུ་བ་ཚང་མས་ད་ཙོག་ཙོག་ཞིག་དེ་ནང་ནང་བིང་སེ་ཨན་རྒྱག་ཞུ་ཡོད་ཀྱི་ཧ་ལ་ལེ། བ་ཇེཊ་དང་བ་ཇེཊ་ཡི་གེ་འདོད་ཚུལ་ཙམ་དེ་ངོ་བོ་གཅིག་ལ། ད་དེ་ནང་ང་ཡི་གེ་ཁུ་རི་ཁ་ཡི་གེ་ཁུ་རི་ད་ཡི་གེ་ཡོད་མཁན་ནི་ད་རེས་ཡི་གེ་ཞིག་གི་སྒམ་བཅོས་སེ་ད་དེ་ལ་ང་དང་བྲིས་སོད་དེ་ནོག་ལེ། ཡིག་སྒམ་ཞུ་ནང་ཡང་ང་དང་དེབ་བི་ནང་བྲིས་སེ་ཡོད་ནང་། དེ་བོ་ལ་མིང་བཏགས་ཚུལ་གཅིག་པོ་ཁྱེར་ཏེ་ན་བ་ཇེཊ་ཟེར་མཁན་པོ་ནང་གཅིག་པོ་ལ་དེ་ནས་བ་ཇེཊ་ཟེར་མཁན་ནི་གཉིས་སུ་ཡོད་དེ་ནོག། དེ་ཡིན་སྐད་ན་ཡི་གེ་མིང་བཏགས་ཆ་སོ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 ་མེད་ནི་དོན་དག་པོ་གཅིག་གཅིག་ཡིན་ཆེ་འདུག། དེ་ཡི་ལུགས་འདི་ཡིན་བྱ་བ་མ་མཐོང་ལ། ཅི་ཟེར་ན་བ་ཇེཊ་ཟེར་མཁན་པོ་ཨི་བོ་ཡིན་ནོག། བ་ཇེཊ་ཟེར་མཁན་པོ་ཨི་བོ་ཡིན་ནོག་ཟེར་ཏེ་སོ་སོ་ཅིག་གི་ཕེས་བཏང་ཅེས་ཤིག་ཅང་མི་རུག། ཡིན་ནའང་ཁོའི་ནང་ནས་ཅི་འདུག་ནའོ་ཟེར་དོན་དག་པོ་ཁྱེར་ཏེ་ན་གཉིས་ཀའི་ཙོགས་བསྟན་ཏེ་འདུག་མོལ་ལ་དེ་མཐོང་ལ། བ་ཇེཊ་ལ་ཡིག་ནོར་འབྱུང་བའི་གི་གནད་ཀྱང་སྲིད་དོ། དོན་དག་པོ་ཕྱོགས་གཅིག་ནས་ཁྱེར་ཏེ་ན་བ་ཇེཊ་ཟེར་མཁན་པོ་ལ་ཡི་གེ་ནོར་ཏེ་ཡིན་ནའང་ཤེས་ཅེས་ཟེར་ནོག་མོལ་ལ་ནོག་ཡ། ད་ཡི་སྐོར་པོ་ཅི་ནོག་ཟེར་ན་ད་རེས་རྒྱལ་པོ་སི་སྐད་ཡིག་བོར་མཁན་ཅིག་ཡོད་དེ་ནོག་པ། འོ་དེ་སྐད་ཡིག་པོ་ལ་ང་དང་མིང་བཏགས་སེ་དེ་ཙོགས་ཤིག་འདུག། དེ་ན་ཅང་ཁོ་ཡི་གེ་ནོར་ཏེ་ཡིན་ནའང་ཤེས་ཅེས་ཟེར་ནོག་མོལ་མཁན་སྐོར་པོ་ཡིན་ནོག། འདིར་དེ་དག་གུང་སྤྲོ་སྟེ་བཤད་ན། ད་ཡི་ཚང་མ་ཁྱེར་ཏེ་ན་དོན་དག་པོ་དེ་བས་ན་ན་ཅི་ཡོད་མེད་ཟེར་མཁན་གྱི་སྐོར་བཤད་ན། ཤིན་ཏུ་ཡིད་ཆེས་པའི་གི་གནས་སུ་འགྱུར་རོ། དེ་ཡང་དེ་ཡི་ཚེ་སྤྲུལ་པའི་རྒྱལ་པོ་བཙན་པོ་ཁྲི་སྲོང་ལྡེའུ་བཙན་གྱིས་བོད་ཡུལ་དུ་དམ་ཆོས་དར་བར་བཞེད་ནས། ད་དེ་འོང་དེ་ནི་ང་དང་ག་ཟུག་གི་ནོག་ཟེར་ཏེ་ད་ཙ་པིག་ཞིག་དེ་ནང་ནས་ཕིངས་ཏེ་ཨི་ཟུག་བ་བཀྲམས་ཏེ་བཤད་ན་ག་དོ་མོལ་ལ་ནོག། དེ་ནས་མགོ་མ་ད་གུ་རུ་རིན་པོ་ཆེ་བོད་ལ་གདན་འདྲེན་མ་ཞུས་སང་སྔན་ལ་དེ་ནས་གདན་འདྲེན་ཞུ་མཁན་ནི་བླ་མ་སུ་ཡིན་མིན་ཐུགས་གྲབས་སུ་སུ་མཛད་དེ་ཡོད་མེད། གདན་འདྲེན་ཅི་དོན་དག་ཅིག་གི་ཕིའ་ཞུ་ཡིན་མིན་ཟེར་མཁན་ནི་སྐོར་བོ་ཡིན་ཀྱག། ད་སོང་པ་ས་ནས་དེ་ནས་དེ་ཡི་ཚེ་སྤྲུལ་པའི་རྒྱལ་པོ། དེ་ནས་བཙན་པོ་ཁྲི་སྲོང་ལྡེ་བཙན་གྱིས། ད་རྒྱལ་པོ་ཁྲི་སྲོང་ལྡེ་བཙན་བྱོན་ནོག། རྒྱལ་པོ་ཁྲི་སྲོང་ལྡེ་བཙན་ཟེར་མཁན་པོ་དེ་ནས་ཡིན་ན་ཟུག་གི་པད་དེ་ནས་མ་ན་ང་ད་སྔན་མའི་བོད་དེ་རྒྱལ་པོ་ཚང་མ་ཁྱེད་ད་ན་དེ་ནས་མ་ནས་ཅི་ལོ་ང་ད་གཟི་བརྗིད་ཆེན་མོ་ཅན། དེ་ནས་དེ་ཙམ་དུ་མ་ཚད་པའི་དེ་ནས་མ་ནས་རྒྱལ་པོ་ཞིག་གི་བཀའ་ཞིག་ཕབ་ས་ཅིག་ནང་དེ་ནས་མ་ནས་བཀའ་བཅག་པ་མ་ནས་མི་ཉན་ཅེས་སི་བཀའ། དཔེར་ན་ང་ཏང་ཆུ་ཐུར་ལ་ཡོང་ཚར་བའི་སྟིང་ན་ཆུ་གྱེན་ལ་ལོག་མི་ཉན་མཁན་ཙོགས་ལ། དེའང་དེ་ནས་མ་ནས་རྒྱལ་པོ་པད་མ་རྔམ་ཤན། སྟོབས་ཤན། གཟི་བརྗིད་ཅན། མ་ནས་ང་ཏང་ཅི་ལོ། ཨི་ན་ཟུ་བ་ང་ཏང་ཧྲོ་མ་ནས་ཡོད་ཡོད་ཙོགས་ཅན་ནས་དེ་ནས་ཁྲོ་བོའི་རིགས་ཅན། ད་དེ་ཙོགས་མ་ནས་མང་པོ་ཞིག་ཡོད་དེ་ཀྱག། སོང་པ་ས་ནས་བཙན་པོ་ཁྲི་སྲོང་ལྡེའུ་བཙན་གྱིས་བོད་ཡུལ་དུ་དམ་ཆོས་དར་བར་མཛད་དེ་ཞུ་ནོག། ད་སྔན་མ་དེ་ནས་བོད་ཡུལ་ལ་ཆོས་ཟེར་མཁན་པོ་དེ་ཙམ་མ་ནས་རྒྱལ་ལ་ཞིག་དར་ཏེ་མེད་མཁན་ཡག། སོང་པ་ས་ནས་ད་ཆོས་ཤིག་མ་ནས་རྒྱལ་ལ་ཞིག་བོད་ཡུལ་ལ་དར་དགོས་ཤེས་འདུག་དགོངས་ཀྱག། ད་དེ་བོ་མ་ཁག་ཆེན་མོ་ཅིག་བསླབ་བྱ་ཅིག་དེ་བོ་ནོག། སྤྱི་ཚོགས་སི་ནང་ནས་སྤྱི་ཚོགས་སྐྱོང་མཁན་ནི་མི་ཀུན་ཆོས་ལ་འདོད་པ་ཅན་ནི་མི། ཆོས་སི་བསམ་པ་ཅན་ནི་མི། ཆོས་སི་ལམ་མི་ནང་ང་ཆ་མཁན་ནི་མི་ཡོད་ན། དེ་ནས་འགོ་ཁྲིད་དེ་ཙོགས་ཡོད་ན་ཀ་ཏོ་དེ་སྤྱི་ཚོགས་པོ་ཁོ་རང་ཆོས་སི་ལམ་མ་ཁྲིད་ད་ལ་ལ་མོ་འགྱུར་རད་ཀྱག། དེ་སྤྱི་ཚོགས་པོ་ཁོ་རང་ཆོས་སི་ལམ་མི་ཚིར་ཁེ་ཁ་ཡོང་བ་ཀྱག། སོང་པ་སང་སྔན་མ་བོད་དེ་རྒྱལ་པོ་ཀུན་ཆོས་ལ་མ་ནས་དད་པོ་ཅན་ནི་རྒྱལ་པོ། སོང་པ་ས་ན་ང་ཏི་ལ་སོགས་སི་ཡུལ་ཀུན་ནི་ནང་དག་ས་ཆོས་སི་རྒྱལ་ལ་ཆོས་སི་དར་ཡོད་ཅེས་པོ་ཕྱོགས་ཅིག་ནས་སྔན་མ་རྒྱལ་པོ་ནི་བཀའ་དྲིན་ཡིན་ནོག། ཅི་ཡ་ཟེར་ན་སྔན་མ་རྒྱལ་པོ་ཀུན་ཆོས་ལ་མ་ནས་ཆོས་དད་ཆེན་མོ་ཅན། སྔན་མ་རྒྱལ་པོ་ཀུན་བདེན་པའི་རང་ང་ཏང་ཆོས་ཉམས་ལེན་བཅོ་བ་ལ་མ་འདོད་པ་ཤུགས་ཆེན་མོ་ཡོད་མཁན། སྔན་མའི་རྒྱལ་པོ་ཀུན་ནི་སྦྱིན་པ་རྒྱ་ཆེན་མོ་བཏང་ཐུབ་མཁན། སྔན་མའི་རྒྱལ་པོ་ཀུན་ནི་ཚུལ་ཁྲིམས་མང་ཡིན་ལུགས་ཚུལ་དང་སྲུང་ཐུབ་མཁན། སྔན་མའི་རྒྱལ་པོ་ཀུན་ནི་བཟོད་པའི་ཉམས་ལེན། བརྩོན་འགྲུས་སི་ཉམས་ལེན། བསམ་གཏན་ནི་ཉམས་ལེན། ཕར་ཕྱིན་དྲུག་གི་ཉམས་ལེན་རྒྱལ་ལ་ཡོད་པ་སང་ན་དག་ས་ཡིན་ན་དེ་བོའི་རྒྱུན་མ་ཆད་པ་ང་ཏང་ཅི་ལོ་གཡའ་ཙོགས་པ་ལུས་ཏེ་ལ་དྭགས་སི་སྤྱི་ཚོགས་ཚང་མའི་ནང་ང་ཆོས་དར་ཅེས་པོ་ཕྱོགས་ཅིག་ནས་མང་ཆེ་པོ་ཀ་ནས་ཡོང་ནོག་ཟེར་ན་དགོན་པ་ལྷ་ཁང་ཀུན་ནི་བརྒྱུད་དེ་ཡོང་ནོག། ལ་དྭགས་སི་དགོན་པ་ལྷ་ཁང་རྙིང་པ་མང་ཆེ་རིག་པོ་སྔན་མ་རྒྱལ་པོ་ཀུན་ནི་མཆོད་ཁང་། རྒྱལ་པོ་ཀུན་ནི་སྒྲུབ་ཁང་། འོ་ད་དེ་ནི་སྔན་མའི་རྒྱལ་པོ་ཀུན་ནི་དུས་ལ་བཞེངས་ཏེ་ཡོད་མཁན་ཅིག་མེད་ནས་དེ་སྟིང་པོ་ན་ང་ཏང་ཅི་ལོ་རང་དབང་ཡུལ་རང་དབང་ཅན་གྱུར་རེ་དེ་ཁ་ནས་ང་ཏང་ཡུལ་ལི་དམངས་གཙོའི་ལམ་ཞིག་གི་ཁ་ནས་དེ་ནི་དེ་ཚང་མ་བཞེངས་བཏང་མཁན་ཅིག་ན་བཅོས་བཏང་མཁན་ཅིག་མ་ནོག་པ། འོ་དེ་སོང་པ་ས་ནས་དེ་ན་ཙོགས་ལ་ད་བོད་ལ་ཡང་དེ་ནི་དེ་དུས་ལ་ད་མ་ད་རྒྱལ་པོ་ཁོ་རང་ཁྱེད་ད་ན་མ་ནས་ཆོས་དད་ཅན་ཡོད་པ་སང་ད་ད་རུང་བོད་ལ་ཆོས་ཤིག་དར་དགོས་ཤེས་འདུག་བསམ་སྟེ་ཐུགས་བསམ་པོ་ཡོད་དེ་ནོག་ཞུ་ཡོད་ཀྱག། ལྡེ་བཙན་གྱིས་བོད་ཡུལ་དུ་དམ་ཆོས་དར་བར་བཞེད་ནས། ཨ་ཙ་བོ་དྷི་ས་ཏྭ་ཞེས་གྲགས་པ་ཞི་བ་འཚོ་ཞེས་ཀྱང་བྱ། ད་མཁན་ཆེན་ཞི་བ་འཚོ་དེ་ནི་བོད་ལ་གདན་འདྲེན་ཞུས་ཏེ་ཡིན་ཞུ་ཀྱག། དེ་ནས་མཁན་ཆེན་ཞི་བ་འཚོ་དེ་ནང་བཞིན་དུ་དེ་ནི་སློབ་དཔོན་དྷརྨ་ཅི་ལོ་ཤཱནྟི་གོ་ཁ་ཞེས་བྱ་བ་སྤྱན་དྲངས་ཏེ། ད་ཁོང་དེ་ནས་སློབ་དཔོན་དྷརྨ་ཤཱནྟི་གོ་ཁ་ཟེར་མཁན་ཀུན་སྤྱན་དྲངས་ང་མཛད་དེ་ཞུ་ན་གདན་འདྲེན་ཞུས་ཏེ་ཞུ་ནོག་བོད་ལ། ད་དེ་གདན་འདྲེན་ཞུ་བ་གཅིག་པོ་ནི་ད་ཅི་འདུག་ཞུ་ན། ཕོ་བྲང་རླུང་འཚུབ་ཞེས་བྱ་བའི་ཡང་ཐོག་ཏུ་དར་གྱི་གུར་ཕུབ་པར་བཞུགས་སུ་བཅུག། དེ་ནས་ཕོ་བྲང་རླུང་འཚུབ་ཟེར་མཁན་པོ་ད་དེ་ན་མ་ནས་རླུང་མ་ནས་ཤུགས་ཆེན་མོ་བཏང་སྟེ་ཡོད་མཁན་པའི་བྱས་ཏེ་དེ་ཕོ་བྲང་གི་མིང་པོ་དེ་ཙོགས་ཐོགས་ས་ནས་བྱེད་དུ་བ། ད་དེ་བའི་ཁ་ཐོག་ཁ་ཐོག་པའི་ཁ་དེ་ནས་ཅི་བཅོས་ཀྱག་ཞུ་ན་ང་ཏང་དར་གྱི་གུར་ཞུ་ན་ང་ཏང་དག་ས་རས་བལ་ཟེར་ཙོགས་ལ་ནོག་པ། བལ་ལ་ལས་ཏེ་ཡོད་མཁན་ནི་གུར། དེ་ནས་དེ་ཙོགས་གུར་ཆེན་མོ་ཕུབ་པ་མཛད་དེ། དེ་བའི་ནང་ཁོ་གདན་འདྲེན་ཞུས་སེ་དེ་ན་བཞུགས་བཅུག་ཀྱག། ཟླ་བ་བཞིར་དགེ་བ་10། རྟེན་འབྲེལ་12། ཁམས་18རྣམས་ལས་བརྩམས་ཏེ་སློབ་དཔོན་གྱིས་ཆོས་བཤད་པས། ད་ཅི་སོང་ཀྱག་ཟེར་ན་ད་རིང་ང་ཏང་སློབ་དཔོན་དག་ས་དེ་ནོག་ལེ། ཅི་ལོ་བོ་དྷི་ས་ཏྭ། དེ་ན་གཙོ་བོ་ཁྱེད་དེ་ན་སློབ་དཔོན་དྷརྨ་ཤཱནྟི་གོ་ཁ། འོ་དེ་ཙོགས་དེ་ནི་མཁས་པ་ཚང་མ་བོད་ལ་གདན་འདྲེན་ཞུས་ཏེ་དེ་ནི་ཆོས་མ་མང་པོ་སལ་བཅུག་ཀྱག་ཞུ་ནོག་ད་གོ་མ། དེ་ཆོས་ཅིག་སལ་བཅུག་པ་ཅིག་ན་ཆོས་ཟེར་ན་ཅི་ཡོད་ཀྱག་ཞུ་ན་ད་གོ་མ་གོ་མ་ཁོ་རང་ཁྱེད་དེ་ན་ཟླ་བ་བཞིའི་ནང་ཁོ་ཆོས། དེ་བོ་དགེ་བ་བཅུའི་སྐོར་ལ། ལུས་ཀྱི་སྒོ་ནས་མི་དགེ་བ་གསུམ་སྤངས་ཏེ་དགེ་བ་གསུམ། ངག་གི་སྒོ་ནས་མི་དགེ་བ་བཞི་སྤངས་ཏེ་དགེ་བ་བཞི། ཡིད་ཀྱི་སྒོ་ནས་མི་དགེ་བ་གསུམ་སྤངས་ཏེ་དགེ་བ་གསུམ། སྡོམ་དགེ་བ་10། དེ་ན་ཚོགས་པར་རྟེན་འབྲེལ་12། མ་རིག་འདུ་བྱེད་རྣམ་ཤེས་མིང་གཟུགས་སྐྱེ་མཆེད་རེག་པ་ཚོར་བ་སྲེད་པ་ལེན་པ་སྲིད་པ་སྐྱེ་བ་རྒ་ཤི་ཟེར་ཏེ་རྟེན་འབྲེལ་12སི་སྐོར། དེ་ན་ཚོགས་ཁམས་18ཟེར་ར་ཚོགས་སོང་། དེ་ཚང་མ་ན་གཙོ་བཅོས་ཏེ་དེ་ནས་ད་གོ་མ་གོ་མ་ཁོ་རང་ཆོས་སི་རྨང་གཞི་ཙོགས་པོ་སྟིང་བཅུག་ཀྱག་མོལ་ལ་ནོག་ད། དེ་ཆོས་བཤད་པ་ཅིག་ན་བོད་འདྲེ་རྣམས་ཁྲོས་ནས་ཟེར་ཏེ་ད། བོད་དི་ཡུལ་ལ་དེ་ནས་འདྲེ་མང་པོ་ཡོད་པ་སང་ན་དེ་ནས་འདྲེ་ཚང་མ་མ་དགའ་ཁག་ཞུ་ནོག་ད་ཆོས་བཤད་དེ་ནས་འདྲེ་ཁ་ནས་ཐད་དེ་འདྲེ་ཚང་མ་མ་ནས་མ་ཐད་པ་སང་ན། བོད་འདྲེ་རྣམས་ཁྲོས་ནས། ཕོ་བྲང་འཕང་ཐང་ཆུས་ཁྱེར། ད་དེ་ནས་ཅི་སོང་ཀྱག་ཟེར་ན་འདྲེ་ཚང་མ་པད་མ་ནས་ང་དང་ཧྲོ་ཡོང་པ་ཅིག་དེ་ནས་པད་རླུང་ལས་རླུང་འཚུབ་ཤུགས་ཆེན་མོ། དེ་ནས་ཆུ་ནས་ཆུ་ལོག་ཤུགས་ཆེན་མོ། དེ་ཟུག་ཡོང་སེ་ད་ཅི་སོང་ཀྱག་ཟེར་ན་ཕོ་བྲང་འཕང་ཐང་ཟེར་མཁན་པོ་དེ་ནས་ཆོས་རྒྱལ་ཁྲི་སྲོང་ལྡེ་བཙན་བཞུགས་སའི་ཁོ་རང་དེ་ནས་ང་དང་བཞུགས་ས་ཞུ་ན་ད་སྐྱེ་སའི་ལྟམས་སའི་ཡང་ན་ང་དང་ཡུལ་བུ་ཙོགས་པོ་ཡིན་ཅེ་འདུག་བ། དེ་ཡུལ་ལི་ནང་ང་ཡོད་མཁན་ནི་ཕོ་བྲང་པོ་དེ་ནས་ང་དང་ཆུས་ཁྱེར་ཀྱག་ཞུ་ནོག་དེ་ནས་དམར་པོ་རི་ལ་ཐོག་བརྒྱབ་ཟེར་ཏེ། ད་དམར་པོ་རི་ཟེར་མཁན་པོ་དག་ས་ང་དང་བོད་དི་ལྷ་ས་ཟེར་མཁན་པོ་ཁོ་ནས་ད་རྒྱལ་ས་ཙོགས་པོ་ནོག་པ། རྒྱལ་ས་ཙོགས་པོ་ལྟེ་བ། འོ་དེ་དེ་ནས་ང་དང་རྩེ་ཕོ་བྲང་ཆགས་སའི་དེ་ནས་ཉེ་འཁོར་ལ་ཡོད་མཁན་ནི་རི་ཆུང་ངུན་ཅིག་ག་འོ་ད་དེ་ནས་དམར་པོ་རི་ཟེར་ཏེ་ཟེར་ཏེ་འདུག་བ། འོ་དེ་སོང་པ་ས་ནས་ད་དེ་ཚང་མ་ལ་དེ་ནས་མ་ན་ཐོག་རྒྱབ་ཀྱག་ཞུ་ནོག་ད་པ་དེ་ང་དང་ཐོག་རྡེབ་བཏང་པ་ཙོགས། ཡ་དེ་ནས་ང་དང་དེ་འོ་ཞིག་ནས་རླུང་རག་མང་པོ་ཁྱོངས་སེ་དེ་ནས་ང་དང་ཅ་ལག་རིགས་མང་པོ་སྐབས་བཏང་པ་ཙོགས། འོ་དེ་ཙོགས་མང་པོ་ཆ་ཅིག་ཡུལ་ཁམས་རྣམས་སུ་མི་ནད་ཕྱུགས་ནད་དང་ཟེར་ཏེ་ད་ཡུལ་ཚང་མའི་ནང་གོ་ཁྱེད་ད་ནི་མི་ལ་མི་ནད་མང་པོ་ཡོངས། པ་མི་ཚང་མ་མ་ནས་ནད་ཤུགས་ཆེན་མོ། དེ་ན་ཚོ་བ་ཁྱེད་ད་ན་དུད་འགྲོ་སེམས་ཅན་ཚང་མ་ལ་རིགས་ལ་ཚང་མ་ལ་ཁྱེད་ད་ན་དེ་ན་ནད་ཤུགས་ཆེན་མོ། དུད་འགྲོ་ནི་རིགས་ཚང་མ་ཁྱེད་ད་མ་དེ་ན་སོན་ཏེ་མང་པོ་ཤི་ཆ་ཅེས། ཡ་དེ་ན་ང་དང་ས་ཟ་མ་ཉན་པ་ཆུ་འཐུང་མ་ཉན་པ། འོ་དེ་ཚོ་དེ་ན་ང་དང་སྐོམ་རི་ནང་ལྟོགས་རི་ཤི་ཆ་ཅེས་ཅེ་ན་ནད། འོ་དུད་འགྲོ་ལའང་ནད་ཡོངས་ཀྱག་ལ་མི་ནའང་ནད་ཡོངས་ཀྱག་དེ་ཙམ་དུ་མ་ཟད་ད་སད་དང་སེར་བ་ཆེར་འབྱུང་བས། སད་དང་སེར་བ་ཟེར་མཁན་ནི་ཡིན་ཟེར་ན་ནི་སད་ཟེར་བ་ཅིག་ན་དག་ས་ཏེའོ་ཟེར་ར་ནོག་བ། ང་དང་གནམ་ལ་སྤི་ཏི་སྟིང་མོ་ཙོགས་པོ་ནས་ཡིན་ཏེ་གོ་ད། ད་དེ་ན་ཁྱེད་ད་དེ་ནས་མ་ནས་པད་ཅི་ལོ། གནམ་ལ་ཁྱེད་ད་སྤྲིན་མ་ནས་མ་ཆགས་པ་ཅིག་ན་གནམ་པད་སྔོན་པོ་སྔོ་སང་ཆ་ཀྱག་པ། གནམ་སྔོན་པོ་སྔོ་སང་ཆ་ཅིག་ན་དེ་ནས་མ་ནས་གནམ་ལ་ཧ་ལས་ཤེས་སང་ངར་པོ་ཆ་ཀྱག་ད་མ་ནས་ངར་པོ། མདང་དེ་ནས་མ་ནས་ངར་ཐེབས་སང་རག་ཟེར་ར་མི་ཞུ་མི་རོ། འོ་དེ་ཙོགས་པོ་ཁྱེད་ད་དེ་ནས་པད་གནམ་ཡོག་ནས་པད་ངར་ཤུགས་ཆེན་མོ་ཡོང་བ་ཅིག་དེ་ནས་དེ་ངར་ཚང་མའི་ཁྱེད་ན་ཟིལ་པ་ཚང་མ་རྩེ་ཁ་འབྲས་བུ་ཆགས་ཏེ་ཡོད་ན། ང་དང་ལོ་ཏོག་ཚང་མའི་ཁ་ཟིལ་པ་ཤུགས་ཆེན་མོ་ཆགས་སེ་དེ་ནས་དེ་ན་འཁྱག་པོ་ཁུ་རེ་ཁོ་རང་མེད་མཁན་བཅོས་བཏང་ཀྱག་ལ། ལོ་ཏོག་ཚང་མ་འགྲིག་ཙམ་སྨིན་ཀིས་པོ་ར་ཁྱེད་ན་མེད་མཁན་བཅོས་བཏང་ཀྱག་འོ་ད་སོང་པ་ད་ནི་སད་ཟེར་ཏེ་ཞུ་ཡ་དེ་འདུག་བ་དེ་ལ། སེར་བ་ཟེར་མཁན་པོ་མ་ནི་ཆར་པ་པད་འདབ་མ་རྡོ་མེ་ཁོ་རང་བབས་སེ་ཡོང་སེ་ཁྲ་སོར་བཅོས་བཏང་ནོག་འབྲས་བུ་ཚང་མ། འོ་དེ་ལ་སད་དང་སེར་བ་ཟེར་ཞུ་ཡ། ད་དེ་ནི་སད་དང་སེར་བ་ཁྱེད་ན་མ་ནི་ཤུགས་ཆེན་མོ་ཡོང་ཀྱག་བོད་འབངས་ཐམས་ཅད་ཆོས་བྱས་པ་ལས་ལན་ཟེར། ད་བདེ་མོ་འདུག་པས་ན་འགྲིག་ཅི་ཡོད་ཟེར་ནོག་ད་མི་ཚང་མས་ཅི་ཡ་ཟེར་ན་མི་མང་ཟེར། འོ་དེ་ང་དང་བདེ་མོ་མ་འདུག་པ་མ་ནི་ཀྱང་རྒྱ་གར་ནས་ཁྱེད་ན་དེ་ནས་སློབ་དཔོན་ཁ་ཅིག་གདན་འདྲེན་ཞུས་སི་ཁོང་ཚོ་མ་ན་ང་དང་ལ་ཁའི་ཁ་ཐོག་ཆོས་བཤད་མཁན་ཚོ་མི་ཚང་མ་དེ་ནས་ཆོས་ལ་བསྐུལ་ལ་ཟེར་ཏེ་ཆོས་པ་ད་ལྟོ་སོང་པ་སང་ནི་མ་འགྲིག་པ་ཡིན་ནོག་ཟེར་ནོག་ད་ཆོས་སི་ཆོ་འཕྲུལ་ཡོང་ཟེར་ནོག་འོ་ཨི་ཟུག་ག་ཆོས་པའི་རྒྱ་ལ་ཅིག་མ་སོང་མཁན་པའི་བྱ་སེ་དེ་ནས་འདྲེ་གདོན་ཚང་མ་འཁྲུག་དེ་ནས་དེ་བའི་བྱ་སེ་ད་ཡུལ་ལ་གནོད་པ་ཡོང་ཟེར་ནོག་ཏང་ད་མ་ནས་མ་འགྲིག་ལགས་ཟེར་ཏེ་དེ་ནས་སྐུ་ཅོ་ཆེན་མོ་བིངས་ཡ་ཞུ་ནོག་དེ་ཡུལ་ལ། བྱས་པ་ལན་ཟེར། ཆོས་བྱར་མ་བཏུབ་ནས་ད་ཅི་ཅོས་དང་མ་ནས་ཆོས་ཆོ་མཁན་མ་ནས་ཉུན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 ་ཆེན་སོང་སྟེ་ཆོས་མ་ནས་རྒྱ་ལེགས་ཅོས་སི་ཚིར་ཁའི་ཁ་ཡོང་མ་ཐུབ་མཁན་ཀྱང་། དེ་བོ་སོང་པ་ཅིག་དེ་ནས་རྒྱལ་པོ་སྦ་སྣང་གསལ་སོགས། ཆོས་བློན་ལྔ་དང་ལྷན་ཅིག་ཨ་ཙིའི་དྲུང་དུ་སོང་སྟེ། ད་ད་རིང་ང་དང་ཆོས་བཤད་མཁན་ནི་སློབ་དཔོན་པོ་ཡོད་དེ་ནོག་སློབ་དཔོན་པོའི་མདུན་ལ་དེ་ནས་རྒྱལ་པོ་སྣང་གསལ་ཟེར་ཙོགས་སེ་དེ་ནས་ང་དང་ཆོས་བློན་དེ་ན་མཉམ་པོ་བློན་པོ་ལྔ་ཙམ་ཅིག་དེ་ནས་ད་རིང་ང་དང་ཆོས་བཤད་མཁན་ནི་ཟུག་ཡོད་དེ་ནོག་པ་ལེ། ཅི་ལོ་ང་དང་སློབ་དཔོན་པོའི་མདུན་ལ་སོང་ཀྱག་ཞུ་ནོག་སོང་ལ། གསེར་བྱེ་བྲེ་གང་ཡོན་དུ་ཕུལ། ད་ཉེ་རང་དག་ས་ཚགས་པ་ཆོས་མ་སྐྱ་ལ་ས་ལ་ཟེར་མ་ནི་ཐུགས་རྗེ་ཆེ། ད་ང་ཅི་ད་ཆོས་ཕུལ་ཅེས་སི་ཡོན་ཞུ་ན་ད་ན་ང་དང་གསེར་རི་ཕེ། གསེར་རི་ཕེ་དེ་ནི་ང་དང་བྲེ་གང་ཡོན་ལ་ཕུལ་ཀྱག། ཕུལ་དེ་ན་དེ་འདྲ་ལན་གསུམ་སོང་ནས་འདི་སྐད་ཅེས་ཟེར། ད་ཐེངས་མ་གཅིག་སོང་གཉིས་སོང་ཐེངས་མ་གསུམ་པའི་ཁ་དེ་ནི་ཞུ་ཡ་མ་ཕོད་ཁན་ཀྱག་པ། ད་ཐེངས་མ་གསུམ་པའི་ཁ་ཞུས་ཀྱག་ད་སློབ་དཔོན་པོ་ལ། ཨ་ཙརྱ། དེ་ཆ་གཅིག་པ་ད་ཞུས་ཟེར་ནས་ཨ་ཙརྱ། རེ་ཞིག་བལ་པོ་གི་ཡུལ་དུ་བཞུད་ལ། ད་སློབ་དཔོན་ཉེ་རང་གནས་སྐབས་ཅིག་བལ་ཡུལ་ལ་སྐྱོད་དགོས་ཤེས་ཙོགས་ཤིག་འདུག། དེ་བར་རྒྱལ་པོ་བོད་མི་རྣམས་ལྷ་ཆོས་མེ་བྱེད་དུ་མི་རུང་བར་གླེང་ངན་པ་ག་ལ་གླེང་ངན་པ་བྱིན། ཡང་བློན་རྣམས་ཐབས་ཀྱིས་བྲིད་ནས། ཆོས་བྱེད་དུ་བཏུབ་པའི་ཚེ་སླར་ཡང་སྤྱན་འདྲེན་ནོ་ཞེས་ཞུས་པ། ད་དེ་རུ་དེ་ནས་ད་རིག་ཀྱང་ད་རྒྱལ་པོ་བས་ལྟོས་ཞུས་ཀྱག། ད་བོད་མི་ཚང་མ་ཁྱེད་དང་ལྷ་ཆོས་བྱེད་དུ་ད་ང་དང་བོད་དི་མི་ཚང་མ་ངས་མ་ནི་ཉེ་རང་གདན་འདྲེན་ཞུས་ཏེ་པད་ལྷ་ཆོས་རྒྱ་ལ་ཅིག་ཅོ་ཅེས་སི་ཕི་ཨ་ཟུག་ཅོས་སོན་པ་ཡིན་ནའང་ད་ཅི་ཞིག་མི་ཚང་མ་པད་མ་ནི་མི་ངན་སོང་སྟེ། ད་ཆོས་སི་ཚིར་ཀ་མེད་ན་དེ་མིག་ཅོས་སེ་ཡོང་ཉན་ཆེ་ཁག་པོ་ཡིན་ཅེ་འདུག། དེ་སོང་པ་སློབ་དཔོན་ཉེ་རང་གནས་སྐབས་ཅིག་ད་བལ་ཡུལ་ཕྱོགས་ལ་ལོག་ཕེབས་ན་བདེ་མོ་འདུག་ཟེར་ཏེ་ཞུས་ཀྱག། ད་ཁོང་ན་མཉམ་པོ་ཡོང་ཁན་ནི་སློབ་དཔོན་ཚང་མས་ཁྱེད་ད་ན་ཐབས་བདེ་མོ་ཞིག་ན་ཅོས་ཏེ་ཡིན་ནོག། ད་ཡིན་ད་ང་ཞེ་མི་འདྲ་གྲ་སྒྲིག་ཅོས་པིན། ང་ཞེ་ཅི་ཉན་གང་ཉན་ཅོས་པིན། དེ་ཁ་ནས་མ་འགྲིག་པ་ཆད་པ་བརླག་པ་ནོར་བ་འཁྲུལ་བ་ཅི་ཞིག་སོང་སྟེ་ན་དགོངས་པ་སལ། འཇུ་ཐུགས་རྗེ་ཆེ། དེ་སོང་པ་སང་ནས་ད་མ་འོངས་པ་ན་ཉེ་རི་ཆོས་པོ་མ་ཧ་ལ་ཤེས་སི་ཕན་ཐོགས་ཆེན་མོ་སོང་། མ་འོངས་པ་ན་ཡང་སྐྱར་ང་ཞེ་ཡི་བོད་མི་ཀུན་ལ་ཆོས་འདི་ཙོགས་འོ་ཤེས་བྱུང་ན་ཡང་སྐྱར་ཉེ་རང་གདན་འདྲེན་ཞུན། དེ་སྐྱོད་པ་སང་གནས་སྐབས་ཅིག་ལོག་ཕེབས་ན་བདེ་མོ་འདུག་ཟེར་ཏེ་ད་དེ་ཙོགས་ཞུས་ས་ཞིག་ན་ཨ་ཙརྱ་ན་རེ་ད་ད་རིང་ངས་ད་སློབ་དཔོན་པོའི་ཏེའུ་མོལ་ཀྱག། བོད་ཀྱི་འདྲེ་སྲིན་གདུག་པ་ཅན་རྣམས་འདུལ་བ་ལ་སྔགས་མཁན་པདྨ་སམ་བྷ་བ་ཞེས་བགྱི་བ་ད་ལྟ་ས་སྟེང་ན་མཐུ་རྩལ་ཆེ་ཤོས་དེ་སྤྱན་འདྲེན་དགོས་གསུངས། ད་དེ་ནི་མཉམ་པོ་མཉམ་པོ་ཏེའང་ཞུ་ཡ་མཛད་ཁན་ནི་ཅེ་འདུག་བ། ད་ཅི་ཞུན་ཡིན་ནའང་ཉེ་རང་ཆོས་མ་མི་འདྲ་ང་ཅན་འདུག་པ། ཡིན་ནའང་ཡིན་ན་ནི་ཁྱེད་དེ་ན་དེ་ནི་ང་དང་འདྲེ་ཚང་མ་ལངས་སེ་ཡོང་། ཆོས་ལ་མ་དགའ་ཁན་ཚང་མ་ཡིན་ནོག། ད་དོན་དག་པོ། དག་ས་ཡོང་དུ་ང་དང་སྤྱི་ཚོགས་སི་ནང་གོ་ཆོས་སི་ལས་འགུལ་རྒྱ་ལ་ཅིག་འཕེལ་ལ་ན་མཉམ་པོ་དེ་ན་མཉམ་པོ་མ་ཐད་ཁན་མ་རངས་ཁན་མ་འགྲིག་ཁན་རྒྱབ་ལོག་ནས་མདུན་ནས་གཅིག་ན་གཅིག་གི་རྒྱུད་དེ་སྤེ་ར་ཅོ་ཁན་ཟེར་ཁན་དཀྲུགས་ཁན་ཧྲུགས་ཁན་དེ་ཙོགས་ཧྲུང་ཇུ་བཏང་ཁན་འོ་དེ་ཙོགས་ཡོང་དུ་འོ་དེ་ཚང་མ་ཡིན་ཀྱག། ད་དེ་ཙོགས་འདྲེ་ཟེར་ན་དམིགས་བསལ་ནི་མེད་དེ་ནོག། འོ་དེ་ཚང་མ་ད་དེ་ཙོགས་མང་པོ་ཅིག་ཨ་བོ་ཡོང་ན་མང་པོ་ཁྱོངས་སེ་ཁྱོངས་སེ་ཁྱོངས་སེ་དེ་ནས་མ་ནི་ཆོས་པོ་རྒྱ་ལ་ཅོས་སེ་ཆ་མ་བཅུག་ཟེར་ཙོགས་སོང་། ད་དེ་ཆ་མ་བཅུག་པ་ཅིག་ན་དེ་རིང་སློབ་དཔོན་པོ་སང་ད་དེ་ཞུས་སྟངས་ཅིག་སློབ་དཔོན་ནས་མོལ་ཀྱག། ད་དག་སའི་དུས་ལ་དེ་ང་ཡ་ཙོགས་ཤིག་གི་ཅང་ཉན་ཅན་ཞིག་མི་རུག། ད་དག་སའི་དུས་ལ་ཅི་འདུག་ཞུ་ན་དེ་ནས་ང་དང་པ་སང་གི་ཆོས་པ་རྒྱ་ལ་དེ་ནས་ང་དང་མཐུ་ཡོད་ཁན་ནུས་པ་ཡོད་ཁན་རྩལ་ཡོད་ཁན་ཉམས་ལེན་ཡོད་ཁན་རྟོགས་པ་ཡོད་ཁན་བླ་མ་དེ་ནས་བླ་མ་པདྨ་སམ་བྷ་བ་གུ་རུ་རིན་པོ་ཆེ་བཞུགས་ཏེ་ཡོད་ཀྱག། ཁོང་དག་ས་དེ་ནི་འཛམ་བུ་གླིང་གི་ནང་ནས་པད་ཚང་མའི་སང་མཐུ་དང་ནུས་པ་ཆེ་ཤོས་པོ་བླ་མ་བོ་ཡིན་ནོག། དེ་སོང་པ་ད་ཁོང་གདན་འདྲེན་ཞུ་དགོས་ཤེས་ནོག་མོལ་ཀྱག། ད་དེ་ད་རིང་ང་དང་སློབ་དཔོན་པོས་གསུངས། གསེར་ཕྱེ་ཁྱོར་བ་གང་བལ་པོའི་རྒྱལ་པོ་ལ་བྱིན་དགོས་གསུངས་ནས་བསྣམས། ད་ཡིན་ནང་ནས་ཁྱེད་དེ་ན་དེ་ནི་ང་དང་དག་ས་བལ་ཡུལ་ལི་རྒྱལ་པོ་ཡིན་ན་དེ་ནི་བལ་ཡུལ་ལི་རྒྱལ་པོ་ཁྱེད་དེ་ན་གསེར་མང་ཉུང་ཅིག་ཁོང་ཕུལ་དགོས་ཤེས་འདུག་ཟེར་ཏེ་དེ་ནི་ཁོང་བསྣམས་སེ་སྐྱོད་ཀྱག་ཞུ་ནོག། བསྣམས། ལག་མ་བཙན་པོ་ཉིད་ལ་གཏད། དེ་ནི་ང་དང་ལག་མ་ཡོད་ཁན་པོ་དེ་ན་ཁོ་རང་ད་རིང་ང་དང་ཡོད་ཁན་ནི་དེ་ན་ཁོ་རང་མ་ལ་བོར་ཏེ་བོར་དང་སྐྱག། ཕྱི་ལྟར་དུ་སྤྲད་པ་ལྟར་བྱས་ཏེ་ཡར་དུ་བཞུད་དོ། ད་ཀུ་ལེ་ཀུ་ལེ་དེ་ནི་ང་དང་ད་ང་དང་བིངས་ཏེ་ཆ་ཙོགས་པ་ཅོས་སེ་དེ་ནི་ང་དང་ཕིངས་བཏང་པ་ཙོགས་ཤིག་གི་ཧ་ལམ། ད་དུག་ཅིག་ཅོས་སེ་དེ་ནི་དོན་དག་པོ་ཅི་ཡིན་མིན་ན་ཐབས་བདེ་མོ་ཅིག་ཅོས་སེ་ད་ཁོང་ཡི་ཝང་ལོགས་སུ་སྐྱོད་དེ་ནོག་མོལ་ཏེ་ནོག་ཡ། ལང་གྲོ་ནར་དང་གསལ་སྣང་གཉིས་ཀྱིས་བལ་ཡུལ་དུ་བསྐྱལ། དེ་ནི་དེ་བོ་ནོག་པ། ད་ད་རིང་ང་དང་ཞུ་ཁན་གུན་ནི་དེ་ནི་ཁ་ཅིག་དེ་ནང་ནས་ཁྱེད་དེ་ན་ད་ཁོང་བལ་ཡུལ་ལ་གདན་འདྲེན་ཡི་ཝང་གདན་འདྲེན་ཞུས་ཀྱག་ཅི་ཟེར་ན་ད་ད་རིང་བོད་ལ་ཡི་ཝང་གདན་འདྲེན་ཞུས་ཏེ་ནོག་པ། ད་བལ་ཡུལ་ལ་གདན་འདྲེན་ཞུས་ཀྱག་ཞུ་ནོག། སླར་ལྡོག་ནས་སྦ་སྣང་གསལ་ཆོས་ཀྱི་སྤྱན་པར་བསྐོས། ཕོ་ཉ་30བསྐོར་ཏེ་ཆོས་ཀྱི་དོན་ལ་རྒྱ་ནག་ཏུ་ཕོ་ཉ་ཕྱིན། ད་དེ་ནི་དེ་སྟེ་ནི་ཡང་སྐྱར་ད་ཁོང་ནས་ཁྱེད་དེ་ད་ད་རིང་ང་དང་སློབ་དཔོན་པའི་སང་ང་དང་ཅི་ལོ་ལམ་ཞིག་སལ་ལ་མཛད་དེ་ནོག། ད་གུ་རུ་རིན་པོ་ཆེ་བཞུགས་དགོས་ཤེས་ནོག་ཟེར་ཁན་པོ་དེ་སོང་པ་སང་ན་ད་རྟིང་པོ་ན་ད་དེ་ཙོགས་སི་ཁ་ཁོང་ནས་ ཞལ་ཏ་ས་ལ་མཛད་ཅེས་ཟེར་ར་ཙོགས་སུ་དེ་ཚང་མ་བཅོས་ཏེ་ནོག། ད་ང་དང་མི་མཉམ་པོ་ཁྱེར་ཏེ་ན་མི་30ཡོད་མཁན་ཅིག་གིས་དེ་ནས་ང་དང་རྒྱ་ནག་ཏུ་ཕོ་ཉ་ཅན་ད་རྒྱ་ནག་གི་ཡུལ་ལི་ནང་ཁྱེར་ཏེ་ན། ད་དེ་དུས་ལ་དེ་ག་ཟུག་ཞིག་ནང་ད་ཡུལ་ལི་གནས་སྟངས་ནང་བསྟུན་ཏེ་ད་དེ་ང་དང་སྤེ་ར་དང་གུ་ཤེས་ཅན་ཅི་ཞིག་ཡིན་ན་མེད་ན་དེ་ན་ཕོ་ཉར་ཕྱིན། དེ་བར་ཡང་བློན་ཐམས་ཅད་འདུས་ནས་ཆོས་བྱེད་པའི་གི་ཆ་སོ་བསྒྲུབས། དེ་ནས་སློབ་དཔོན་སྤྱན་མ་དྲོངས་པའི་དུས་སྐབས་དེ་ཕོ་ཉ་རྣམས་ལ་རྒྱལ་བྱེད་སོ་སོར་བྱ་དགའ་ཆེན་པོ་དང་བཙན་པོ་དང་དར་ཡུག་ཁྲི་ཕྲག་སོགས་སྐད་ཆེན་པོ་དང་བཅས་ཏེ་སླེབས། ད་ང་དང་ད་ཨིན་བ་སྐྱོད་ད་ཅིག་ཡང་ན་དེ་ནས་ཨ་བ་ལོག་སྟེ་ཆ་ཅིག་པོ་ནས་དེ་ནས་ཨ་ན་ཡོད་མཁན་ནས་ད་ང་དང་ཅིག་ཡུལ་ལི་ནང་ཡོད་མཁན་ནས་དཔོན་པོ་ད་དེ་ནང་གོ་ཡོད་མཁན་ནས་ཡུལ་རེ་རེ་ནང་ང་ཡོད་མཁན་ནས་ང་དང་ལམ་སྟོན་མཁན་སྣ་ཁྲིད་མཁན་དེ་མི་ཚང་མ་དེ་ནས་མ་ནས་ང་དང་ད་ཅིག་གི་སྐད་སེ་རིགས་ཟེར་ར་ཙོགས་སང་དེ་ཚང་མ་མ་ནས་རྒྱས་པ་ནང་ཅི་ཚང་མའི་ནང་མ་ད་རྒྱལ་ལ་ཅིག་ན་མཉམ་པོ་ཅོ་ཟེར་མཁན་ཁྱག་ས་དེ་ཐུགས་ཤིག་མོལ་ཏེ་ཅི་འདུག་བ། བཅས་ཏེ་སླེབས། དེ་ནས་དེ་ནས་ཡང་གསལ་སྣང་གིས་ཨ་ཙ་ར་གཉིས་པོ་སྤྱན་འདྲེན་དུ་བལ་པོར་ཕྱིན། འདིའི་སྐབས་སུ་སྦ་བཞེད་ལས་ཨ་ཙ་ར་བོ་དྷི་ས་ཏྭ་དང་སློབ་དཔོན་པདྨ་སམ་བྷ་ཝ་དང་ལྷ་ཁང་བརྩིགས་པའི་ཕྱག་མཁན་མཁས་པ་གཅིག་དེ་གསུམ་བོད་དུ་བྱོན་པའི་གི་གྲབས་གསེབ་བྱས་ནས་འདུག་ག། ད་དེ་ནས་ཡང་སྐྱར་དེ་ནས་ཡོང་བ་ཞུ་ཡ་དེ་ནས་ང་དང་ཡང་སྐྱར་མི་ཡོང་བ་ཡོང་པ་ཅིག་ན་དེ་ནས་ད་དེ་ནང་གོ་ཞལ་ཏ་སྐྱོད་ལེ་ཀྱག་ཀའོ་ཁེ་ཏེ་ན་དེ་ནས་ཨ་ཙ་ར་ཡ་དེ་ནས་བོ་དྷི་ས་ཏྭ་དང་སློབ་དཔོན་པདྨ་སམ་བྷ་ཝ་ནང་དེ་ནས་ལྷ་ཁང་བརྩིགས་པའི་ནས་ཕྱག་མཁན་ད་ང་དང་དེ་ནང་གོ་ད་ལྷ་ཁང་ད་ཅི་ལོ་ང་དང་བརྩིགས་པའི་ཕྱག་མཁན་མཁས་པ་ཅིག་མི་གསུམ་དོན་དག་པོ་ཁེ་ཏེ་ན་ཁོང་གསུམ་བོད་དུ་ཕེབས་ཅེས་སི་ཕི་ལ་དེ་ནས་ང་དང་ཞལ་ཏ་ཙོགས་ས་རིན་ཅི་དང་ཡོད་པའི་དུས་པའི་ཁ། དེ་ནས་ཨ་ཙ་བོ་དྷི་ས་ཏྭ་གཞུང་ལམ་ལ་མགྱོགས་པོར་བྱོན་ནས་དེ་ནས་མགྱོགས་པ་མགྱོགས་པ་ད་ཨ་ནེ་ཡང་མི་ཡོང་བ་ཅིག་དེ་ནས་ཁོང་ན་གྲབས་སྤྲོ་ཆོ་ཅིག་ན་དེ་ནས་དེ་ཁ་མགྱོགས་པ་མགྱོགས་པ་སླེབས་ཏེ་སློབ་དཔོན་པདྨ་དང་ཕྱག་མཁན་དང་བལ་པོ་རྡོ་བཟོ་བ་སོགས་ཕེབས་ནས་ཕེབས། རྡོ་བཟོ་བ་སོགས་བསྡེབས་ནས་ཕེབས་པ། དེ་ནས་ང་དང་ད་ཡིན་ནས་ཁེ་ཏེ་མི་མང་པོ་ཁེ་ཏེ་ཅི་དོ་ད་ང་དང་ཨ་ཁ་ལྷ་ཁང་བཞེངས་ཅེས་བྱས་ནས་མི་ང་དང་དག་ས་རྩིག་དཔོན་འོ་དེ་ཙོགས་སེ་དེ་ནས་ང་དང་མང་པོ་ཞིག་གིས་དེ་ནས་ང་དང་བལ་ཡུལ་ནས་དེ་ནས་ང་དང་ཨ་བ་སོང་སྟེ་ནོག། ཡུལ་སོ་སོ་གི་མི་མ་ཡིན་འདུལ་བ་དང་། དེ་ནས་ང་དང་ས་ཆ་རྣམས་རྟོག་གིན་བྱོན། ཞེས་འབྱུང་བ་ལ་ལྷ་བཞེད་ལས། ཨ་ཙ་བོ་དྷི་ས་ཏྭ་སྤྱན་འདྲེན་དུ་ཕྱིན་པ་མྱུར་བར་ཨ་ནན་འདྲེན་བཟང་དུ་བྱོན། ད་དེ་ནས་དེ་ཁ་ནས་ཁེ་ཏེ་ན་ང་དང་མི་མང་པོ་ཞིག་ན་མཉམ་པོ་ད་གུ་རུ་རིན་པོ་ཆེ་བོད་ལ་གདན་འདྲེན་ཞུ་ཅེས་དང་མཉམ་པོ་མཉམ་པོ་ནས་ལྷ་ཁང་བརྩིགས་ཅེས་བྱས་ནས་དེ་ནས་ང་དང་རྩིག་པའི་རྩིག་དཔོན་མཁས་པ་དང་དེ་ཙོགས་མི་མང་མང་པོ་ཞིག་གིས་དེ་ནས་ང་དང་འོ་གདན་འདྲེན་ཞུ་ཅིག་མཉམ་པོ་གདན་འདྲེན་ཞུ་ཅིག་དེ་ནས་སློབ་དཔོན་ནང་ཕེབས་ཅེས་མཛད་ཀྱག། བཙན་པོ་དང་བཀའ་ཆེན་མཛད། པདྨ་སམ་བྷ་ཝ་སྤྱན་དྲངས་ནས་ལྷ་སྲིན་བཏུལ་ནས་ལེགས་ཞེས་གསུངས་པ་ལྟར། ད་དེ་ནས་གུ་རུ་རིན་པོ་ཆེ་ཐུགས་ལ་དེའུ་དགོངས་ཀྱག། ད་ང་དང་བོད་དེ་ན་དག་ས་མ་ན་སྟངས་བདེ་མོ་མི་རུག། ད་མ་ན་ལྷ་དང་སྲིན་པོ་འདྲེ་གདོན་ནི་རིགས་ཚང་མ་ཁེ་ཏེ་ན་པ་ང་དང་ང་རྒྱལ་དང་དེ་ནས་ང་དང་ཁེངས་དྲེགས་དང་འགྲན་སེམས་དང་འོ་དེ་ནས་དེ་ཙོགས་ང་དང་སེམས་པ་བཙོག་པོ་ངན་པའི་བཞག་སེ་དེ་ནས་སྤྱི་ཚོགས་ལ་གནོད་སྐྱེལ་ཤུགས་ཆེན་མོ་དང་དེ་ནས་ཆོས་ཚང་མ་ནུབ་ཅེས་སི་དུས་སྐབས་ཅིག་སླེབས་སེ་ཡོད་པ་སང་ན། ད་དེ་ག་ཟུག་ལའང་དེ་ནས་ཨི་ཚང་མ་མེད་མཁན་ཅོ་དགོས་ཤེས་འདུག་དགོངས་མཛད་ཀྱག། བཏུལ་དགོངས་ཤེས་འདུག་དགོངས་ཏེ་ནང་དེ་ནས་བ་མང་ཆེན་ནང་ས་གསལ་སྣང་དང་སེང་གོ་ལྷ་ལུང་གཟིག་གཡོག་ལྔ་དང་བཅས་ཏེ་སྤྱན་འདྲེན་དུ་བཏང་བ། ད་དེ་ནས་དེ་ཚོ་ཁོང་གི་ཞབས་ཕྱི་ནང་མཉམ་པོ་ཁེ་ཏེ་ན་འོ་སྤྱན་འདྲེན་ཞུ་བ་ཅིག་ནང་དེ་ནས་སློབ་དཔོན་གྱིས་ཀྱང་མཁྱེན་ནས་མང་ཡུལ་དུ་བྱོན་འདུག་ཟེར་བ་གནང་བ་གང་ལྟར་ཡང་མི་འགལ་མོད། སྔ་མ་ཐད་པར་བྱའོ། ད་དེ་ནས་ང་དང་མང་ཡུལ་དུ་བྱོན་ཟེར་ཏེ་ཡོང་འདུག། དག་ས་ང་དང་ཨི་མང་ཡུལ་ཟེར་མཁན་པོ་ད་ཧ་ལམ་ཁེ་ཏེ་ན་དེ་ནས་བོད་དེ་ས་ཆའི་རིགས་ཟེར་ཙོགས་དེ་ཚང་མ་ལའང་དེ་ནས་གོ་དགོས་ཤེས་ཅན་ནང་ཡོད་དང་། ད་དོན་དག་པོ་ཅི་ན་མེད་ན་དེ་ནས་གུ་རུ་རིན་པོ་ཆེ་ད་དེ་ཁ་ནས་བོད་ལ་གདན་འདྲེན་ཞུ་ཅེས་སི་ཐུགས་གྲབས་སྐྱོད། བོད་དེ་གནས་སྟངས་གནས་ལུགས་མང་པོ་ཞིག་ནང་བསྟུན་ཏེ་ཅི་ཅོ་ས་ང་དང་གནས་སྐབས་ཤིག་བོད་ལ་ཕེབས་སེ་མ་ནི་འགྲིག་ཅེས་མི་རུག་ཟེར་ཏེ་ཞུས། འོ་དེ་ནང་བཞིན་ནས་དེ་གུ་རུ་རིན་པོ་ཆེ་སང་དེ་ནི་ང་དང་ཁས་ལེན་མཛད་དེ་བོད་ལ་ང་དང་འོ་བརྒྱལ་ཆེན་མོ་ཞིག་ནང་མཉམ་པོ་བོད་ལ་ད་སྐྱོད་དེ་ནོག། གཙོ་བོ་སྐྱོད་ཅེས་པོ་ནི་ཅི་ནོག་ཞུ་ན་བོད་དེ་ནང་ང་དེ་དུས་ལ་དེ་ནི་ང་དང་མི་ངན་སེམས་ངན་ཕྲག་དོག་འགྲན་སེམས་དེ་ན་ཙོགས་ཁེ་ཏེ་ན་མི་འུ་ནི་ནང་ང་དེ་ནི་མང་ཆེར་གོ་དེ་ནི་ཆོས་དང་འགལ་ཏེ་ཡོད་མཁན་ནི་ལས་ཅོ་ཅེས་དང་འོ་ད་དེ་ནི་ངན་ལ་དེ་ནི་སློབ་དཔོན་གཉིས་སི་ཆོས་བཤད་ད་མཛད་མཁན་ཀུན་ལ་ཁེ་ཏེ་ན་རྒྱལ་ལ་ཅོས་སེ་གྲལ་སྒྲིག་མ་བཅུག་པ། འོ་དེ་ནས་རྒྱལ་ལ་བཅོས་སེ་དེ་ལམ་ཀུན་ལ་ཆ་མ་བཅུག་པ་འགག་རྐྱེན་མང་པོ་དང་བར་ཆད་མང་པོ་བཅོས་པ་སང་ད་དེ་བའི་ཁག་གནོན་ལ་དེ་གུ་རུ་རིན་པོ་ཆེ་ད་གཙོ་བོ་དེ་ནི་བོད་ལ་དེ་བའི་ཕི་ཡ་གདན་འདྲེན་ཞུ་བ་མཛད་དེ་ནོག་སྐྱོད་ད་ལེ། འོ་དོ་སོང་པ་སང་ནི་ད་ང་ད་དེ་རིང་གི་ནང་ང་གུ་རུ་རིན་པོ་ཆེ་བོད་ལ་ཀ་ཟུག་ཚིར་ཁ་ཞིག་གི་ཀ་ཟུག་གནས་སྟངས་ཞིག་གི་ཁ་ནས་ད་བོད་ལ་གདན་འདྲེན་ཞུས་ཀྱག་ཟེར་མཁན་ནི་སྐོར་བོ་ཡིན་ཀྱག། འོ་དེ་ནི་དེ་རིང་གི་ཆོས་འཕྲིན་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ངོ་མཚར་སངས་རྒྱས་སྣང་བ་མཐའ་ཡས་དང་། གཡས་སུ་ཇོ་བོ་ཐུགས་རྗེ་ཆེན་པོ་དང་། གཡོན་དུ་སེམས་དཔའ་མཐུ་ཆེན་ཐོབ་རྣམས་ལ། སངས་རྒྱས་བྱང་སེམས་དཔག་མེད་འཁོར་གྱིས་བསྐོར། བདེ་སྐྱིད་ངོ་མཚར་དཔག་ཏུ་མེད་པ་ཡི། བདེ་བ་ཅན་ཞེས་བྱ་བའི་ཞིང་ཁམས་དེ། དག་ཞིང་འདི་ནས་ཚེ་འཕོས་གྱུར་མ་ཐག། སྐྱེ་བ་གཞན་གྱིས་བར་མ་ཆོད་པ་རུ། དེ་རུ་སྐྱེས་ནས་སྣང་མཐའི་ཞལ་མཐོང་ཤོག། འདི་སྐད་བདག་གིས་སྨོན་ལམ་བཏབ་པ་འདི། ཕྱོགས་བཅུའི་སངས་རྒྱས་བྱང་སེམས་ཐམས་ཅད་ཀྱིས། གེགས་མེད་འགྲུབ་པར་བྱིན་གྱིས་བརླབ་ཏུ་གསོལ། ཏདྱ་ཐཱ། པཉྩེནྡྲི་ཡ་ཨ་ཝ་བུདྡྷ་ན་ཡེ་སྭཱ་ཧཱ། ཡ་ཚང་མ་ལ་ཇུ་ལེ། དེ་ན་ཉེ་ཞ་འོ་ན་ཡང་སུ་ག་དེ་དྲི་བ་ཡོད་ན་མཇུག་པའི་ཁ་དྲིས་སེ་ས་ན་འགྲོ་ལེ། ཡ་ལེ། དེ་ན་ད་དྲི་བ་མེད་དེ་ཅི་དང་མེད་དེ་ན་དེ་མ་རྒྱལ་ལ་སོང་། ཡ་ལེ། དེ་ན་ཚང་མ་ལ་ཇུ་ལེ།